ܝܐ ܡܪܝܐ، ܡܢܝ ܒܬ ܥܡܪ ܓܘ ܡܫܟܢܘܟ؟ ܝܐ ܡܪܝܐ، ܡܢܝ ܒܬ ܥܡܪ ܓܘ ܡܫܟܢܘܟ؟ ܓܘ ܒܝܬܘܟ، ܓܘ ܕܘܟܬܐ ܕܫܪܝܬܘܟ، ܓܘ ܕܘܟܬܐ ܕܝܘܬ ܐܢܬ ܗܕܪ ܓܘܗ، ܕܘ ܡܨܚ ܐܡܪܚ. ܐܝܐ ܗܠܒܬ ܐܝܡܢ ܚܕ ܡܢܢ ܐܢ ܚܕ ܐܝܬܠܗ ܚܕ ܒܝܬܐ، ܐܝܬܠܗ ܚܕ ܒܝܬܐ، ܒܪܝܐ ܝܗܒܠܗ ܒܟܪܝ ܩܐ ܚܕܟܡܐ ܐܢܫ̈ܐ، ܡܘܕܝ ܥܒܕ؟ ܟܐ ܐܙܠ ܨܚܨܐ ܕܐܢܝ ܐܢܫ̈ܐ ܚܙܐ ܕܐܟܝ ܝܠܗ، ܕܐܟܝ ܠܐ ܝܠܗ، ܘܐܝܟ ܥܕܬܐ ܕܝܗ ܐܘܦ ܐܢܝ شركات ܝܢ company ܗܕܟܐ ܥܒܕܝ، ܟܐ ܒܩܪܝ ܕܐܟܝ ܝܠܗ ܐܢܝ ܐܢܫ̈ܐ، ܕܐܟܝ ܠܐ ܝܠܗ، ܚܪܬܐ ܝܗܒܝ ܠܗ، ܟܐ ܩܒܠܝ ܩܕ ܐܗܐ ܐܢܫܐ ܐܬܐ ܓܘ ܕܐܗܐ ܒܝܬܐ. ܟܐ ܗܘܝ ܪܗܬ. ܝܥܢܝ ܐܡܪܝ ܐܗܐ ܐܢܫܐ ܚܫܝܚܐ ܝܠܗ ܕܐܬܐ ܓܘ ܕܐܗܐ ܒܝܬܐ. ܗܪ ܗܕܟ ܪܒܐ ܡܢܢ، ܗܪ ܗܕܟ ܐܘܦ ܐܚܢܢ، ܐܝܓܗ ܕܒܥܝܚ ܐܙܠܚ ܓܘ ܚܕ ܕܘܟܬܐ ܟܐ ܒܩܪܚ ܫܒܒܝ ܡܢܝ ܝܠܗ، ܚܕܟܡܐ ܟܐ ܐܡܪܝ ܨܘܡܠܝ، ܚܕܟܡܐ ܟܐ ܐܡܪܝ ܠܐ ܝܕܥܢ ܡܢܝ، ܚܕܟܡܐ ܟܐ ܣܩܕܝ ܠܐ ܡܚܒܝ ܐܬܝ ܓܘ ܚܕܟܡܐ ܕܘܟܢ̈ܐ ܕܠܐ ܗܘܝ ܪܗܬ ܓܘܝܗܝ. ܘܐܟܐ ܒܩܘܪܐ ܝܠܗ ܒܘܩܪܐ، ܝܐ ܪܒ، ܡܢܝ ܒܬ ܥܡܪ ܓܘ ܒܝܬܘܟ؟ ܡܢܝ ܝܠܗ؟ ܐܗܐ ܒܘܩܪܐ ܝܠܗ ܒܩܘܪܐ ܚܕܟܡܐ ܐܢܫ̈ܐ ܓܘ ܟܬܒܐ ܩܕܝܫܐ ܓܘ ܬܠܬܐ ܕܘܟܢ̈ܐ ܓܘ ܦܨܠܐ ܦܪܝܫܐ ܦܪܝܫܐ، ܒܐܬܚ ܥܠܝܗܝ ܒܬܪ ܗܕܟ. ܘܐܘܦ ܐܝܓܗ ܕܐܙܠܚ ܚܕܐ ܕܘܟܬܐ، ܐܝܓܗ ܕܐܙܠܚ ܚܕܐ ܕܘܟܬܐ ܐܡܪܚ ܠܗ، ܝܥܢܝ ܚܕ مناسبة ܝܠܗ، ܝܥܢܝ ܚܕ ܦܪܣܬ ܝܠܗ ܕܚܕܘܬܐ، ܟܐ ܐܙܠܚ، ܟܐ ܓܪܒܚ ܗܡܫܐ ܣܩܠܚ ܓܢܢ ܒܟܠ ܦܨܠܐ ܦܪܝܫܐ ܦܪܝܫܐ ܣܩܠܬܐ، ܘܟܐ ܓܪܒܚ ܓܢܢ ܬܚܡܢܚ ܪܒܐ ܡܢܕܝܢ̈ܐ، ܡܘ ܒܬ ܐܡܪܚ، ܡܘ ܒܬ ܗܡܙܡܚ، ܐܝܓܗ ܕܐܬܚ ܟܣ ܕܐܘܐ ܐܢܫܐ ܡܝܩܪܐ. ܐܢ ܐܡܪ، ܘܐܝܓܗ ܕܒܩܪܝ ܡܘ ܒܬ ܓܘܒܢ، ܟܐ ܫܩܠܚ ܪܒܐ، ܥܒܕܚ ܗܕܝܪܘܬܐ ܩܐ ܕܐܗܐ ܡܢܕܝ، ܣܒܒ ܩܡܘ؟ ܒܬ ܐܙܠܚ ܬܦܩܚ ܒܘܬ ܕܐܘܐ ܐܢܫܐ. ܒܣ ܗܡ ܟܡܐ ܐܢ ܐܚܢܢ ܗܕܟܐ ܬܚܡܘܢܐ، ܐܝܓܗ ܐܬܚ ܝܢ ܡܢܝ ܡܬܒܚ ܟܣܠܢ، ܝܢ ܐܝܓܗ ܕܬܦܩܚ ܒܘܬ ܚܕ ܐܢܫܐ، ܡܘ ܒܬ ܗܡܙܡܚ ܒܘܬ ܗܕܟܐ ܬܚܡܘܢܐ ܒܘܬ ܒܪܢܫܐ. ܗܡ ܟܡܐ ܓܪܓ ܬܚܡܢܚ ܐܝܓܗ ܕܐܬܚ ܘܚܝܚ ܓܘ ܒܝܬܐ ܕܡܪܝܐ ܘܓܘ ܚܕܘܪܐ ܕܡܪܝܐ. ܟܡܐ ܓܪܓ ܗܕܟܐ ܬܚܡܢܚ ܡܢ ܩܕܡ ܦܠܛܚ ܡܢ ܒܝܬܐ، ܡܘ ܒܬ ܥܒܕܚ، ܐܝܓܗ ܕܐܙܠܢ، ܕܐܟܝ ܒܬ ܐܙܠܢ، ܕܐܟܝ ܥܒܪܢ ܓܘ ܒܝܬܐ ܕܡܪܝܐ، ܕܐܟܝ ܒܬ ܗܘܝ ܗܡܙܡܝܬܝ ܡܢ ܐܢܫ̈ܐ، ܓܫܩܝܬܝ، ܬܚܡܢܝܬܝ، ܕܐܟܝ ܒܬ ܗܘܝ. ܣܒܒ ܐܢ ܒܪܢܫܐ، ܒܐܡܪܐ ܝܠܗ ܡܙܡܘܪܐ ܕܘܝܕ ܓܘ ܡܙܡܘܪܐ 103، ܝܠܗ ܐܝܟ ܓܠܐ، ܝܠܗ ܐܝܟ ܥܘܦܝܐ. ܓܠܐ ܝܘܡܢ̈ܐ، ܝܥܢܝ ܪܒܐ ܙܒܘܢ، ܒܪܢܫܐ ܐܝܟ ܓܠܐ ܝܠܗ ܝܘܡܢ̈ܐ، ܪܒܐ ܙܒܘܢ، ܝܠܗ ܐܝܟ ܥܘܦܝܐ ܕܚܩܠܐ، ܝܥܢܝ كحقل، كزهرة العشب. ܒܐܡܪܐ ܝܠܗ ܟܐ ܦܩܚܐ ܘܟܐ ܒܪܙܐ، ܝܥܢܝ ܟܡܐ ܗܡ ܟܡܐ ܝܠܗ ܙܒܘܢ ܒܪܢܫܐ، ܚܨܬ ܓܠܐ ܟܐ ܡܓܝܢ ܘܟܐ ܡܚܝܐ ܠܗ ܫܡܫܐ ܘܟܐ ܡܚܐ ܠܗ ܦܘܚܐ، ܐܙܠ ܗܕܟܐ ܝܠܗ ܒܪܢܫܐ. ܐܢ ܐܚܢܢ ܒܘܬ ܕܐܗܐ ܒܪܢܫܐ ܗܕܟܐ ܫܩܠܚ ܬܚܡܘܢܐ، ܗܡ ܟܡܐ ܓܪܓ ܬܚܡܢܚ ܒܡܪܝܐ ܐܠܗܐ ܕܝܠܗ ܒܐܡܪܐ ܟܬܒܐ ܩܕܝܫܐ ܝܠܗ ܢܘܪܐ ܐܟܠܢܬܐ، ܢܘܪܐ ܐܟܘܠܐ ܡܪܝܐ ܐܠܗܐ. ܡܪܝܐ ܐܠܗܐ ܡܘܕܝ ܝܠܗ ܒܐܡܪܐ ܟܬܒܐ ܩܕܝܫܐ ܓܘ ܐܫܥܝܐ؟ ܒܐܡܪܐ ܝܠܗ ܫܥܫ ܠܗܘܢ ܓܘ ܨܗܝܘܢ ܚܛܝ̈ܐ. ܚܛܝ̈ܐ ܫܥܫ ܠܗܘܢ. ܐܢܝ ܬܚܡܘܢܐ ܝܠܗ ܒܓܢܝܗܝ ܫܝܫܐ ܘܪܬܪܘܬܐ ܚܢܦܐ. ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܡܢܝ ܒܬ ܥܡܪ ܒܢܘܪܐ ܐܟܠܢܬܐ ܘܡܩܕܝܬܐ ܕܠܥܠܡ؟ ܡܩܕܝܬܐ ܕܠܥܠܡ ܡܘܕܝ ܝܠܗ؟ ܝܥܢܝ ܗܡܙܘܡܐ ܝܠܗ ܒܘܬ ܐܠܗܐ ܕܝܠܗ ܗܘ ܢܘܪܐ، ܟܐ ܡܩܕ ܬܐ ܕܗܘ ܐܢܫܐ ܚܛܝܐ ܘܕܠܐ ܝܠܗ ܚܫܝܚܐ. ܐܝܢܐ ܐܗܐ ܢܘܪܐ ܟܐ ܨܦܐ ܩܐ ܕܗܘ ܐܢܫܐ ܡܗܘܡܢܐ ܕܟܐ ܗܡܫܐ ܒܥܐ ܩܪܒܢ ܠܐܠܗܐ. ܢܘܪܐ ܟܐ ܡܩܕ ܘܢܘܪܐ ܟܐ ܨܦܐ. ܬܪܝ خواص، ܬܪܝ صفات ܫܘܡܗ̈ܐ ܐܝܬܠܗ. ܒܣ ܓܪܓ ܦܪܡܝܚ ܡܘܕܝ ܝܠܗ ܡܥܢܝܐ ܕܐܠܗܢ ܩܕܝܫܐ. ܩܕܝܫ ܝܡܪܚ. ܩܕܝܫ. قدوس. ܝܥܢܝ ܒܣܘܪܝܬ ܝܡܪܚ ܩܕܝܫ، قدوس. ܘܩܕܝܫܐ ܝܥܢܝ قديس. قدوس وقديس. ܩܕܝܫ، ܩܕܝܫܐ. ܚܕܟܐ ܐܝܬ، ܚܕܟܐ ܫܘܚܠܦܐ، ܝܥܢܝ ܒܨܘܪܐ. ܘܝܠܗ ܢܘܪܐ ܐܟܠܢܬܐ ܐܝܟ ܕܐܡܪܝ ܩܐܠܘܟܘܢ. ܘܚܒܪܐ ܩܕܝܫ ܓܘ ܪܒܐ ܕܘܟܢ̈ܐ ܒܚܙܚ ܠܗ ܓܘ ܟܬܒܐ ܩܕܝܫܐ، ܪܒܐ ܕܘܟܢ̈ܐ ܐܝܬ. ܐܝܢܐ ܚܒܪܐ ܕܩܕܝܫ، ܩܕܝܫ، ܩܕܝܫ، ܕܝܡܪܚ ܠܗ ܓܘ ܨܠܘܬܐ، ܓܘ ܪܙܐ، ܦܝܫܐ ܝܠܗ ܕܟܝܪܬܐ ܓܘ ܬܪܝ ܕܘܟܢ̈ܐ. ܦܝܫܐ ܝܠܗ ܕܟܝܪܬܐ ܓܘ ܐܫܥܝܐ 6:3، ܐܝܓܗ ܕܒܚܙܝܐ ܝܠܗ ܚܙܘܐ، ܓܘ ܐܫܥܝܐ، ܒܚܙܝܐ ܝܠܗ ܚܙܘܐ، ܓܢܗ ܒܚܙܝܐ ܝܠܗ ܓܘ ܚܕܘܪܐ ܕܡܪܝܐ، ܒܐܡܪܐ ܝܠܗ ܩܕܝܫ، ܡܠܐܟ̈ܐ ܘܟܪ̈ܘܒܐ ܘܣܪ̈ܦܐ، ܒܚܩܪܐ ܝܠܗ ܘܒܐܡܪܐ ܩܡ ܫܒܘܚܐ ܩܐ ܡܪܝܐ ܩܕܝܫ، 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 ܡܪܝܐ ܐܠܗܐ ܚܝܠܬܢܐ. ܐܢ ܡܠܐܟ̈ܐ، ܗܘ ܒܚܙܝܐ ܝܠܗ ܓܢܗ ܓܘ ܚܙܘܐ ܓܘ ܕܗܝ ܕܘܟܬܐ، ܓܘ ܚܕܘܪܐ ܕܡܪܝܐ. ܘܟܕ ܐܡܝܪܐ ܝܘܢ ܩܐܠܘܟܘܢ، ܟܕ ܗܘ ܝܠܗ ܢܒܝܐ، ܒܐܡܪܐ ܝܠܗ ܗܠܟ ܠܝ، ܗܠܟ ܠܝ قد هلكت، ܗܠܟ ܠܝ. ܩܡܘ؟ ܣܒܒ ܗܘ ܒܐܡܪܐ ܐܢܐ ܒܓܢܝ ܚܛܝܐ ܝܘܢ ܓܘ ܗܕܘܪܐ ܕܡܪܝܐ. ܗܡ ܐܢ ܕܝܠܗ ܗܘ ܚܛܝܐ، ܗܡ ܐܚܢܝ ܡܘܕܝ ܝܘܚ ܒܘܬ ܐܫܥܝܐ ܢܒܝܐ؟ ܗܡ ܟܡܐ ܐܚܢܝ ܓܪܓ ܐܡܪܚ ܩܐ ܓܢܢ ܕܝܘܚ ܟܠܝܐ ܠܐܟܐ، ܟܡܐ ܓܪܓ ܟܠܢ ܐܢܐ ܒܢܓܝܒܘܬܐ ܘܒܨܠܝܠܘܬܐ ܘܬܚܡܢܢ ܘܡܟܦܢ ܓܢܝ ܘܬܒܪܢ ܓܢܝ ܘܡܨܢ. ܣܒܒ ܐܚܢܢ ܟܠܝܐ ܝܘܚ ܩܡ ܐܠܗܐ ܝܠܗ ܢܘܪܐ ܐܟܠܢܬܐ، ܢܘܪܐ ܐܟܘܠܐ. ܐܠܗܢ ܝܠܗ ܢܘܪܐ ܐܟܘܠܐ ܘܝܠܗ ܩܕܝܫܐ. ܒܣ ܐܫܥܝܐ ܒܚܙܝܐ ܝܠܗ ܓܢܗ ܪܒܐ ܙܒܘܢ، ܐܝܓܗ ܕܒܚܙܝܐ ܝܠܗ ܓܘ ܕܗܘ ܒܗܪܐ ܠܘܓܢܐ، ܓܘ ܗܕܘܪܐ ܕܡܪܝܐ. ܐܘܦ ܐܚܢܢ ܐܝܓܗ ܕܝܗܘܚ ܠܐܟܐ ܓܘ ܒܝܬܐ ܕܡܪܝܐ، ܐܝܓܗ ܕܥܡܪܚ ܓܘ ܡܫܟܢܐ، ܓܘ ܒܝܬܐ، ܝܘܚ ܓܘ ܗܕܘܪܐ ܕܡܪܝܐ. ܒܣ ܟܡܐ ܐܚܢܢ ܠܙܡ ܝܠܗ ܕܪܥܫܚ ܒܕܗܘ ܡܢܕܝ، ܓܪܓ ܪܥܫܚ، ܓܪܓ ܪܥܫܢ ܝܘܢ ܓܘ ܗܕܘܪܐ ܕܡܪܝܐ. ܒܣ ܐܝܓܗ ܟܬܒܐ ܩܕܝܫܐ ܡܢܝ ܒܥܡܪ ܘܡܢܝ ܒܫܪܐ ܓܘ ܛܘܪܐ ܕܩܘܕܫܗ، ܐܟܐ ܝܠܗ ܪܡܙܐ، ܠܐ ܝܠܗ ܡܥܢܝܐ ܛܘܪܐ ܝܠܗ ܚܕܐ ܕܘܟܬܐ. ܝܠܗ ܪܡܙܐ ܕܗܝ ܕܘܟܬܐ ܕܗܕܪ ܡܪܝܐ ܓܘܗ، حضور الله، ܕܘܟܬܐ ܕܫܪܐ ܓܘܗ. ܘܝܠܗ ܒܪܡܙܐ ܠܐܚܢܢ ܒܬܪ ܓܘܓܚ ܓܘ ܡܙܠܬܢ ܨܦܝܝ ܡܢ ܝܫܘܥ، ܗܝ ܩܢܝܬܢ، ܗܝ ܦܠܛܢ ܝܠܗ ܩܕ ܒܬ ܗܘܚ ܡܢ ܡܪܝܐ ܐܠܗܐ ܓܘ ܫܡܝܐ. ܒܬ ܗܕܟܐ ܒܐܡܪܐ ܝܠܗ، ܝܥܢܝ ܡܨܢ ܡܫܚܠܦܢ ܠܗ ܒܘܩܪܐ، ܡܢܝ ܡܨܐ ܕܐܙܠ ܕܗܘܐ ܟܣܠܘܟ ܓܘ ܫܡܝܐ ܝܐ ܡܪܝܐ؟ ܐܢ ܒܥܝܚ ܦܪܡܝܚ ܠܗ ܪܒܐ ܕܘܙ، ܡܢܝ ܡܨܐ ܗܘܐ ܓܘ ܗܕܘܪܐ ܡܢ ܡܪܝܐ؟ ܡܢܝ ܡܨܐ؟ ܐܝܢܐ ܒܬ ܚܙܚ ܓܘܘܒܐ، ܐܟܐ ܓܘܘܒܐ ܝܠܗ ܗܪ ܒܕܐ ܥܕܢܐ، ܓܘ ܬܠܬܐ ܕܘܟܢ̈ܐ، ܐܪܒܥܐ ܕܘܟܢ̈ܐ ܓܘܘܒܐ ܝܠܗ. ܘܚܒܪܐ ܕܩܕܝܫ ܩܕܝܫ ܒܬܟܪܐ ܝܠܗ، ܦܝܫܐ ܝܠܗ ܕܟܝܪܐ ܓܘ ܚܕܐ ܕܘܟܬܐ ܐܚܪܬܐ. ܝܥܢܝ ܐܘ ثلاثي. ܩܕܝܣ، ܩܕܘܣ، ܩܕܘܣ، ܩܕܝܫ، ܩܕܝܫ، ܩܕܝܫ. ܦܝܫܐ ܝܠܗ ܚܙܝܐ ܓܘ ܢܒܝܘܬܐ، ܓܘ ܝܘܚܢܢ ܫܠܝܚܐ، ܒܗܝ ܚܙܘܐ ܕܝܘܚܢܢ. ܓܘ ܚܙܘܐ ܕܝܘܚܢܢ 4، ܐܘܦ ܐܗܐ ܡܢܕܝ ܒܚܙܝܐ ܝܠܗ ܓܢܗ ܝܘܚܢܢ ܓܘ ܗܕܘܪܐ ܕܡܪܝܐ. ܬܪܘܝܗܝ، ܐܫܥܝܐ ܘܝܘܚܢܢ، ܬܪܘܝܗܝ ܒܚܙܝܐ ܝܠܗ ܓܢܗ ܓܘ ܗܕܘܪܐ ܕܡܪܝܐ. ܘܬܪܘܝܗܝ ܒܚܙܝܐ ܝܠܗ ܩܕ ܡܠܐܟ̈ܐ ܫܒܘܚܐ ܝܢܐ ܒܐܡܪܐ ܩܕܘܫ، ܩܕܝܫ، ܩܕܝܫ ܡܪܝܐ. ܘܒܘܬ ܗܕܟܐ ܐܠܗܢ ܝܠܗ ܩܕܝܫܐ. ܘܓܪܓ ܬܚܡܢܚ ܡܘܕܝ ܝܠܗ ܡܥܢܝܐ ܐܢ ܕܝܠܗ ܐܠܗܢ ܩܕܝܫܐ. ܐܢܐ ܐܡܝܪܐ ܝܘܢ ܩܐܠܘܟܘܢ، ܐܢ ܕܝܠܗ ܐܠܗܢ ܩܕܝܫܐ، ܒܣ ܐܚܢܢ ܗܐ ܡܘ ܓܪܓ ܗܘܚ؟ ܡܢܝ ܒܓܘܘܒ، ܡܘ ܓܪܓ ܗܘܚ؟ ܩܕܝܫ̈ܐ، ܦܪܩ ܠܗ ܙܠ ܠܗ. القدوس يتبعه القديسين. ܩܕܝܫܐ ܝܬܒܥ ܥܠܗ ܩܕܝܫ̈ܐ. ܠܝܬ ܚܕ ܐܚܪܢܐ ܕܐܙܠ. ܐܢ ܦܪܡܝܚ ܠܗ ܨܦܝܝ، ܐܢ ܒܥܝܚ ܩܢܚ ܡܠܟܘܬܐ ܕܐܠܗܐ. ܒܣ ܐܚܢܢ، ܐܗܐ ܚܒܪܐ ܕܩܕܝܫܐ ܐܢ ܠܐ ܦܪܡܝܚ ܠܗ، ܡܘܕܝ ܝܠܗ ܗܘܝܐ؟ ܗܘܝܐ ܝܠܗ ܐܢܐ ܠܐ ܝܘܢ ܦܪܡܐ، ܗܘܝܐ ܬܢܝܢ ܥܝܢ̈ܝ ܪܡܐ، ܬܢܝܢ ܡܚܫܘܒܐ ܡܢ ܓܢܝ، ܬܢܝܢ ܒܥܒܪܐ ܝܘܢ ܓܘ ܒܝܬܐ ܕܐܠܗܐ، ܠܐ ܝܘܢ ܒܪܓܫܐ ܩܕ ܝܘܢ ܒܥܒܪܐ ܓܘ ܒܝܬܐ ܕܐܠܗܐ. ܘܡܘܕܝ ܝܠܗ ܒܐܡܪܐ ܓܘ ܣܦܪܐ ܕܡܬܠ̈ܐ 6:16، ܡܘܕܝ ܝܠܗ ܒܐܡܪܐ ܒܘܬ ܐܢܫܐ ܕܗܘܐ ܥܝܢ̈ܐ ܪܡܐ؟ ܒܐܡܪܐ ܐܫܬܐ ܡܢܕܝܢ̈ܐ ܡܪܝ ܣܩܛ ܡܢܝܗܝ، ܕܫܒܥܐ ܣܢܐ ܠܗ. ܐܫܬܐ ܡܢܕܝܢ̈ܐ، ܥܝܢ̈ܐ ܪܡܐ، ܐܝ ܓܫܩܢ ܗܕܟܐ، ܪܝܡ ܗܕܟܐ. ܩܡ ܬܝܡܐ، ܩܡ ܓܘ ܡܛܝܒܘܬܐ ܕܐܝܬ ܗܘܐ ܠܢ ܓܘ ܪܙܐ، ܐܡܝܪܝ ܩܐܠܘܟܘܢ ܩܡܝ ܥܒܕܝ ܗܘܘ ܠܗ ܕܪܓܐ ܕܥܒܪܬܐ ܠܥܘܡܪܐ ܟܘܦܐ. ܩܡܘ؟ ܩܕ ܐܢܐ ܥܝܢ̈ܝ ܪܡܐ ܨܠܝ ܗܘܘ ܓܘܦܪܐ. ܡܟܦܢ ܗܘܐ ܓܢܝ، ܣܒܒ ܥܒܪܐ ܟܣ ܐܠܗܢ ܕܝܠܗ ܢܘܪܐ ܐܟܠܢܬܐ. ܐܠܗܢ ܝܠܗ ܩܕܝܫܐ، ܥܒܪܐ ܟܣܠܗ، ܓܪܓ ܡܟܦܢ ܪܫܝ. ܠܐ ܒܪܝ ܗܕܟܐ ܓܘܓܢ. ܡܢ ܗܕܟܐ ܐܝ ܥܒܕܝ ܗܘܘ ܠܗ ܕܪܒ، ܝܥܢܝ ܥܒܪܬܐ ܕܥܘܡܪܐ، ܬܪܥܐ ܕܒܪܝܐ ܥܒܕܝ ܗܘܘ ܠܗ ܟܘܦܐ. ܩܡܘ؟ ܩܕ ܡܟܦܚ ܗܘܐ ܓܢܢ. ܓܘ ܡܬܘܬܐ ܗܕܟܐ ܥܒܕܝ ܗܘܘ ܩܡܬܐ. ܐܝ ܐܝܬ ܗܘܐ ܠܗ ܢܝܫܐ ܒܝܗ، ܣܒܒ ܐܢܝ ܦܪܝܡ ܠܗ ܡܘܕܝ ܝܠܗ ܩܨܬ. ܦܪܝܡ ܠܗ، ܝܥܢܝ إنه ܐܢܐ ܓܪܓ ܡܟܦܢ ܓܢܝ. ܐܢܐ ܒܐܙܠܐ ܟܣ ܐܠܗܐ، ܐܚܢܢ ܐܝܓܗ ܕܐܙܠܚ ܟܣ ܚܕ مثلا ܬܐ ܡܫܬܐܠܢܐ ܐܙܠܚ ܥܒܕܚ ܠܗ ܗܕܟܐ. ܡܐ ܠܐ ܥܒܕܚ ܠܗ ܗܕܟܐ؟ ܡܟܦܚ ܓܢܢ، ܝܥܢܝ ܐܝ ܡܟܘܦܐ ܝܠܗ. ܐܝܢܐ ܩܡܘ ܐܝܓܗ ܕܝܘܚ ܒܥܒܪܐ ܓܘ ܒܝܬܐ ܕܐܠܗܐ ܐܗܐ ܡܢܕܝ ܠܐ ܝܘܚ ܥܒܕܐ؟ ܬܪܥܐ ܕܒܪܝܐ، ܠܐ ܡܢ ܕܐܟܐ، ܡܢ ܬܪܥܐ ܕܒܪܝܐ. ܓܪܓ ܥܒܕܚ ܠܗ. ܐܫܬܐ ܡܢܕܝܢ̈ܐ ܡܪܝܐ ܣܩܛ ܡܢܝܗܝ، ܕܫܒܥܐ ܣܢܐ ܠܗ. ܡܘܕܝ ܝܠܗ؟ ܥܝܢ̈ܐ ܪܡܐ، ܥܝܢ̈ܐ ܪܡܐ، ܘܠܫܢܐ ܕܓܠܐ، ܠܫܢܐ، ܥܝܢ̈ܐ ܪܡܐ ܘܠܫܢܐ ܕܓܠܐ، ܘܐܝܕܬ̈ܐ ܕܦܠܚܝ ܒܝܫܬܐ، ܕܬܦܚܝ ܒܝܫܬ̈ܐ، ܘܐܗܐ ܠܒܐ ܕܚܫܠ ܒܝܫܬܐ، ܕܬܚܡܢ ܒܘܬ ܒܝܫܬܐ، ܘܐܩܠܬ̈ܐ ܡܠܝܙܢ̈ܐ ܕܐܙܠܝ ܦܠܚܝ ܗܡܫܐ ܒܥܝ ܓܠܕܐ ܓܘ ܪܚܛܢ ܥܒܕܢ ܒܝܫܬܐ، ܦܠܚܢ مستعجلين، ܒܪܬܘܢ ܩܕ ܡܘ ܥܒܕܢ ܒܝܫܬܐ، ܘܫܩܠܬܐ ܕܪܫܘܬ، ܕܫܩܠ ܚܕ ܪܫܬܐ ܒܘܬ ܚܛܪ ܬܦܚܬܐ ܕܕܡܐ ܚܕ ܙܟܝܐ، ܝܥܢܝ ܫܩܠ رشوة، ربا، ܒܘܬ ܚܛܪ ܚܕ ܩܨܬ ܕܝܠܗ ܐܝܬ ܠܗ ܐܣܘܪܐ ܒܘܬ ܚܕ ܐܢܫܐ ܙܟܝܐ. ܘܡܢܕܝ ܕܝ ܒܣܢܐ ܝܠܗ ܐܠܗܐ ܡܘܕܝ ܝܠܗ؟ ܕܫܒܥܐ، ܝܠܗ ܙܪܥܬܐ ܕܦܘܠܓܐ ܒܝܠ ܐܢܫ̈ܐ ܡܗܘܡܢ̈ܐ. ܐܝܐ ܒܘܫ ܣܢܐ ܝܠܗ ܡܪܝܐ، ܝܥܢܝ ܐܢ ܐܫܬܐ ܣܩܛ ܡܢܗ ܕܐܡܝܪܝ، ܒܣ ܐܝ ܕܫܒܥܐ ܕܐܡܝܪܐ ܠܝ ܒܘܫ ܣܢܐ ܝܠܗ ܣܢܝܐ. ܐܝ ܕܥܒܕܚ ܦܘܠܓܐ. ܘܐܚܢܝ ܚܕ ܚܕ ܓܗܐ ܥܒܕܚ ܦܘܠܓܐ، ܒܣ ܠܐ ܪܓܫܚ ܒܓܢܢ. ܝܥܢܝ ܠܐ ܝܠܗ ܐܡܪܚ ܠܗ ܒܘ indirect ܣܟ، بصورة غير مباشرة ܥܒܕܚ ܦܘܠܓܐ. ܒܠܟܐ ܒܠܐ ܪܓܫܬܢ، ܣܒܒ ܦܘܠܓܐ ܒܚܕ ܗܡܙܡܬܐ ܐܡܪܢ ܠܗ، ܐܢ ܐܡܪܢ مثلا، ܒܕܐܗܐ ܝܕܥܬܐ ܠܐ ܚܕܟܡܐ ܒܪܘ، ܐܘܐ ܐܢܫܐ ܗܕܟܐ ܐܡܪ، ܗܕܟܐ ܐܡܪ، ܒܠܟܐ ܗܡܙܡܬܝ ܝܠܗ ܦܘܠܓܐ، ܗܘ ܣܩܛ ܠܗ ܡܢܗ. ܓܪܓ ܗܢܘ ܬܚܡܢ ܠܗ، ܠܐ ܐܡܪܢ ܗܘܐ ܠܗ، ܩܕ ܐܘܐ ܠܐ ܣܩܛ، ܩܕ ܠܐ ܟܪܒ ܐܘܐ ܡܢ ܕܐܘܐ. ܦܪܡܝܬܘܢ؟ ܚܕ ܚܕ ܓܗܐ ܥܒܕܚ ܡܢܕܝܢ̈ܐ ܠܐ ܪܓܫܚ. ܒܣ ܐܬܐ ܠܗ ܐܠܗܐ ܢܘܪܐ ܐܟܠܢܬܐ، ܡܘ ܐܡܪܝ ܓܪܓ ܗܘܚ، ܕܐܟܝ ܓܪܓ ܗܘܚ؟ ܐܠܗܐ ܝܠܗ ܩܕܝܫܐ. ܐܢ ܐܠܗܐ ܗܘܐ ܓܘܢ، ܪܒܐ ܥܓܒܘܝܬ̈ܐ ܒܬ ܕܪܝ، ܥܓܒܘܝܬ̈ܐ ܒܬ ܕܪܝ. ܐܡܪܐ ܝܠܗ ܩܐ ܝܫܘܥ، ܐܡܪܐ ܝܠܗ ܗܘܝܡܘܢ، ܩܐ ܝܫܘܥ ܒܪܘܢ ܐܡܪܐ ܝܠܗ. ܝܥܢܝ ܝܫܘܥ ܒܪܘܢ ܐܡܪܐ ܝܠܗ ܩܐ ܛܝܦܐ. ܗܠܒܬ ܐܠܗܐ ܗܡܙܘܡܐ ܝܠܗ ܦܘܡܐ ܕܝܫܘܥ. ܐܡܪܐ ܝܠܗ ܗܕܪܘܢ ܓܢܘܟܘܢ، ܩܕܫܘܢ ܓܢܘܟܘܢ، ܩܕܫܘܢ ܓܢܘܟܘܢ. ܣܒܒ ܐܡܪܐ ܝܠܗ ܐܠܗܐ ܩܘܕܡܐ ܒܬ ܗܕܪ ܓܘܘܟܘܢ، ܒܬ ܗܘܐ ܥܓܒܘܝܬ̈ܐ. ܩܘܕܡܐ ܒܬ ܗܕܪ ܓܘܘܟܘܢ، ܚܕܟܡܐ ܝܗܘܐ ܠܗ ܦܪܣܬ، ܐܡܪܐ ܝܠܗ ܩܘܕܡܐ. ܐܗܐ ܩܘܕܡܐ، ܝܥܢܝ ܒܪܢܫܐ ܐܝܬ ܠܗ ܦܪܣܬ ܕܓܪܒ ܗܘܐ ܩܕܫ ܠܗ ܓܢܗ. ܒܣ ܩܘܕܡܐ ܐܠܗܐ ܒܬ ܗܘܐ ܓܘܘܟܘܢ ܩܕ ܗܘܐ ܥܓܒܘܝܬ̈ܐ. ܒܣ ܐܠܗܐ ܓܪܓ ܗܘܢ ܩܕܫܢ ܠܗ ܓܢܝ ܩܕ ܐܠܗܐ ܗܕܪ ܓܘܢ. ܝܥܢܝ ܡܥܢܝܘܗ ܐܢ ܠܐ ܩܕܫܢ ܠܗ ܓܢܢ، ܗܡ ܐܠܗܐ ܠܐ ܗܕܪ ܓܘܢ. ܐܢ ܥܒܕܚ ܠܗ ܗܦܟܬ. ܒܣ ܐܗܐ ܣܢܝܩܐ ܝܘܚ ܐܠܗ ܘܦܪܡܝܚ ܠܗ، ܦܪܡܝܚ ܠܗ. ܐܢ ܗܘܚ ܩܕܝܫ̈ܐ ܥܓܒܘܝܬ̈ܐ ܒܬ ܗܘܝ. ܥܓܒܘܝܬ̈ܐ. ܘܐܝ ܠܐ ܗܘܝ ܒܝܢ ܐܚܢܝ ܒܚܝܠܢ، ܒܣ ܕܝܠܗ ܗܕܝܪܐ ܐܠܗܐ ܒܝܢ ܓܘܢ. ܬܟܪܚ ܐܝܓܗ ܕܝܗܘܐ ܡܫܝܚܐ، ܕܝܗܘܐ ܓܘ ܕܐܝܐ ܓܡܝ، ܕܝܗܘܐ ܒܚܝܐ ܠܒܐ ܐܠܗ، ܡܝܐ. ܒܩܠܒܐ ܝܗܘܐ ܠܐ؟ ܐܢܐ ܒܨܪܚܐ ܘܕܝ ܒܩܠܒܚ ܬܠܡܝ̈ܕܐ ܘܐܝܐ ܡܫܝܚܐ ܣܢܝܕܐ ܝܗܘܐ ܕܡܝܟܐ، ܐܡܪܐ ܝܥܢܝ ܫܛܝܚܐ ܘܕܡܝܟܐ. ܒܣ ܕܝܗܘܐ ܓܘܗ ܐܠܗܐ ܒܪܐ ܠܗ ܥܓܒܘܬܐ، ܝܥܢܝ ܩܡ ܡܟܠܐ ܠܗ. ܐܠܗܐ ܓܘܗ ܥܓܒܘܬܐ ܒܬ ܥܒܕ. ܘܒܐܚܢܢ ܗܘܐ ܐܠܗܐ ܓܘܢ ܒܬ ܗܘܝ ܥܓܒܘܝܬ̈ܐ. ܐܢ ܐܚܢܢ ܗܘܚ ܚܫܝܚܐ ܩܕ ܐܠܗܐ ܫܪܐ ܓܘܢ. ܒܣ ܒܕܐܗܐ ܩܕܝܫܘܬܐ ܒܣ ܡܨܚ، ܒܣ ܒܩܕܝܫܘܬܐ ܡܨܚ ܟܠܚ ܐܝܟܐ؟ ܓܘ ܐܪܥܐ ܩܕܝܫܬܐ، ܓܘ ܗܕܘܪܐ ܕܐܠܗܐ ܩܕܝܫܐ. ܩܡܘ؟ ܣܒܒ ܐܠܗܢ ܝܠܗ ܢܘܪܐ ܐܟܘܠܐ. ܗܡܢܘܬܢ ܐܠܗܢ ܝܠܗ ܢܘܪܐ ܐܟܘܠܐ. ܕܠܐ ܗܘܐ ܩܕܝܫܐ ܒܬ ܡܩܕ ܠܗ. ܩܡܘ ܐܡܪܚ ܦܓܪܐ ܘܕܡܐ ܕܡܪܢ؟ ܐܡܪܚ ܢܘܪܐ ܘܢܘܗܪܐ ܝܠܗ. ܢܘܪܐ، ܪܒܐ ܝܠܗ ܙܡܢ ܢܘܪܐ ܘܢܘܗܪܐ. ܝܠܗ ܢܘܪܐ ܩܐ ܕܗܘ ܕܠܐ ܝܠܗ ܚܫܝܚܐ. ܝܠܗ ܢܘܗܪܐ ܩܐ ܕܗܘ ܕܝܠܗ ܚܫܝܚܐ. ܪܒܐ، ܝܥܢܝ ܡܨܚ ܦܪܫܚ ܠܗ ܒܣܢܝܘܬܐ. ܒܘܬ ܕܐܗܐ ܐܪܥܐ ܩܕܝܫܬܐ ܡܘܕܝ ܝܠܗ ܡܥܢܝܘܗ؟ ܐܪܥܐ ܩܕܝܫܬܐ ܘܗܕܘܪܐ ܕܐܠܗܐ ܩܕܝܫܐ. ܡܘܫܐ ܐܝܓܗ ܕܝܠܗ ܒܚܙܝܐ ܚܙܘܐ ܠܗ، ܐܝ ܟܠܗ ܝܕܥܝܬܘܢ ܠܗ. ܘܝܕܥܝ ܒܣ ܬܩܝ ܬܢܚ ܠܗ ܩܕ ܗܡܫܐ، ܩܕ ܣܒܒ ܝܠܗ ܐܝܬ ܠܗ ܐܣܘܪܐ ܒܡܠܘܐ. ܡܘܫܐ ܝܗܘܐ ܒܪܝܐ ܥܪܒܐ ܕܝܬܪܘܢ، ܚܡܝܢܐ، ܓܘ ܒܪܝܐ. ܒܚܙܝܐ ܝܠܗ ܣܢܝܐ، ܝܢ ܚܝܠܢܬܐ، ܝܠܗ ܩܝܕܐ، ܒܛܦܝܐ ܝܠܗ ܢܘܪܐ ܒܝܢܐ ܠܐ ܝܠܗ ܩܝܕܐ، ܐܘܦ ܗܘ ܗܘܐ ܠܗ ܢܝܦܟܢ، ܝܥܢܝ فضولي، ܝܢ ܒܥܐ ܠܗ ܩܕ ܝܕܥ ܡܘܕܝ ܝܠܗ ܩܨܬ، ܙܠ ܠܗ ܩܕ ܩܪܒܢ، ܐܚܪܢܐ ܐܠܗܐ ܐܡܪܗ ܟܠܝ. ܩܡܘ ܟܠܝ؟ ܡܢܝ ܝܕܥ؟ ܗܝ ܓܢ. ܚܝ̈ܐ. ܩܘܕܫܬܐ ܒܡܢܝ؟ ܘܗܘ ܐܝܟܐ ܝܗܘܐ؟ ܝܥܢܝ صحراء ܝܗܘܐ. ܠܐ ܝܗܘܐ ܓܘ ܒܝܬܐ ܕܐܠܗܐ، ܠܐ ܝܗܘܐ ܓܘ ܥܕܬܐ، ܝܥܢܝ ܠܐ ܝܗܘܐ ܗܘ ܐܡܪܚ ܓܘ ܥܘܡܪܐ، ܠܐ ܝܗܘܐ ܓܘ ܚܕ ܕܘܟܬܐ. ܒܣ خلص ܥܪܩ ܠܗ. ܐܠܗܐ ܐܝܟܐ ܕܫܪܐ ܩܕܘܫ ܠܗ ܕܘܟܬܐ. ܐܝܟܐ ܕܗܘܝܐ. ܘܒܘܬ ܕܐܗܐ ܐܡܪܐ ܟܠܝ، ܗܘ ܙܠܐ ܝܠܗ ܚܫܐ ܐܘܦ صحراء ܝܠܗ ܡܚܕܝܬܘܢ ܐܡܪ صحراء ܝܠܗ ܒܬ ܐܙܠ. ܒܣ ܠܐ، ܐܠܗܐ ܠܐ ܬܡܐ. خلص ܟܠܝ. ܡܘ ܐܡܝܪܗ؟ ܡܘ ܐܡܝܪܗ ܡܪܝܐ ܩܐܠܗ؟ ܡܢܝ ܡܨܐ ܐܡܪ exact نصا ܡܘ ܐܡܝܪܗ؟ ܚܝܠܐ. ܐܝܓܗ ܕܒܥܐ ܠܗ ܩܪܒܢ ܘܚܙܐ ܗܕܟܐ، ܡܘ ܐܡܝܪܗ ܡܪܝܐ ܩܐܠܗ؟ ܩܡ ܥܕܢܐ. ܚܝܐ. ܐܝܐ ܒܥܝܐ. ܡܘܫܐ ܝܠܗ ܚܕܐ ܓܗܐ. ܡܘܫܐ، ܡܘܫܐ، ܐܝܐ ܝܠܗ توكيد، تشديد، شدة ܝܠܗ، ܐܡܪܚ شدة. ܡܘܫܐ، ܡܘܫܐ، ܐܝܐ ܡܘܫܐ، ܡܘܫܐ، ܝܥܢܝ ܡܥܢܝܐ ܡܪܝܐ ܐܠܗܐ ܒܥܐ ܡܪܥܫ ܠܗ. ܣܒܒ ܠܐ ܚܕܐ ܓܗܐ ܐܡܪܗ ܡܘܫܐ، ܠܐ، ܡܘܫܐ، ܡܘܫܐ، تفضل. ܡܘܫܐ، ܡܘܫܐ، ܦܘܪܫܘܢܝܐ، ܝܥܢܝ ܟܠܝ. ܩܡܘ ܟܠܝ؟ ܐܗܐ ܕܘܟܬܐ ܕܟܠܝܐ ܓܘܗ ܝܠܗ ܐܪܥܐ ܩܕܝܫܬܐ، ܐܗܐ ܝܠܗ ܐܪܥܐ ܩܕܝܫܬܐ. ܐܪܥܐ ܩܕܝܫܬܐ ܝܠܗ، ܣܒܒ ܩܡܘ؟ ܗܘ ܝܠܗ ܫܪܝܐ ܓܘܗ ܡܪܝܐ. ܘܓܪܓ ܡܘ ܥܒܕ؟ ܓܪܓ ܩܡܘ ܩܕ ܩܪܒܢ ܠܐܪܥܐ ܩܕܝܫܬܐ؟ ܠܐ ܒܝܩܪܐ ܡܘ ܡܘܫܐ، ܡܘ ܥܒܕ ܝܥܢܝ؟ ܠܐ ܦܪܡ ܠܗ، ܐܡܪܗ ܩܐܠܗ ܫܠܘܦ ܨܘܠܘܟ. ܫܠܘܦ ܨܘܠܘܟ ܝܥܢܝ ܚܦܝܝܐ. ܘܫܠܦܬܐ ܕܨܘܠܐ ܐܝܬ ܠܗ ܪܒܐ ܡܢܕܝܢ̈ܐ ܒܣܝܡ̈ܐ ܡܨܚ ܗܓܚ ܓܘܗ. ܘܐܘܦ ܐܚܬܘܢ، ܐܚܢܢ ܓܪܓ ܫܠܦܚ ܨܘܠܐ. ܠܐ ܝܠܗ ܡܥܢܝܐ ܫܠܦܢ ܨܘܠܝ ܐܝܢܐ ܠܒܝܫ ܚܬܢܐ. ܠܐ، ܫܠܦܢ ܨܘܠܝ ܝܥܢܝ، ܝܐ ܡܘܫܐ ܫܠܘܦ ܡܢܕܝ ܕܫܚܬܢܐ ܕܝܠܗ ܓܘܗ ܘܩܪܒܢ. ܝܥܢܝ ܐܢ ܐܢܐ ܫܠܦܢ ܨܘܠܝ ܘܫܠܦܢ ܐܘܦ ܓܘܠܝ، ܐܝܢܐ ܠܒܝ ܫܚܬܢܐ ܝܠܗ، ܗܪ ܫܚܬܢܐ ܒܬ ܗܘܢ. ܒܣ ܫܠܦܬܐ ܕܨܘܠܐ ܐܚܢܢ ܟܠܢ ܓܪܓ ܥܒܕܚ ܠܗ ܩܡ ܥܒܪܚ ܓܘ ܥܘܡܪܐ. ܐܡܪܢ، ܐܗܐ ܝܠܗ ܐܪܥܐ ܩܕܝܫܬܐ، ܘܐܠܗܐ ܕܝܠܗ ܓܘܗ ܝܠܗ ܢܘܪܐ ܐܟܘܠܐ، ܒܣ ܓܪܓ ܫܠܦܢ ܩܡ ܥܒܪܢ. ܣܒܒ ܠܐ ܫܠܦ ܠܝ، ܡܘ ܒܬܪ ܒܝ؟ ܡܩܕ ܠܝ. ܒܬ ܡܩܕ ܠܝ ܐܗܐ ܢܘܪܐ. ܐܠܗܐ ܝܠܗ ܩܕܝܫܐ ܘܝܠܗ ܢܘܪܐ ܐܟܘܠܐ، ܒܬ ܡܩܕ ܠܝ. ܘܡܢ ܗܕܟܐ ܐܚܢܢ ܓܪܓ ܫܠܦܚ ܬܚܡܢܝܬ̈ܐ ܒܝܫ̈ܐ، ܠܒܐ ܫܚܬܢܐ، ܗܘܐ ܠܢ ܚܘܒܐ ܕܫܠܡܐ، ܘܟܠ ܡܢܕܝܢ̈ܐ ܒܣܝܡ̈ܐ ܕܡܪܢ ܗܡܙܡܐ ܝܠܗ ܓܘܗ. ܩܕ ܗܘܚ ܚܫܝܚ̈ܐ، ܩܕ ܩܪܒܢܚ ܡܐܟ ܡܘܫܐ ܩܘܪܒܢܐ. ܡܪܝܐ ܡܢܝ ܒܬ ܫܪܐ ܓܘ ܡܫܟܢܘܟ، ܪܘܚ ܩܕܝܫܐ؟ ܡܢܝ ܒܫܪܐ؟ ܡܢܝ ܒܥܡܪ ܓܘ ܛܘܪܐ ܩܕܝܫܐ؟ ܒܣ ܐܗܐ ܫܘܐܠܐ، سؤال ܚܕܟܐ ܒܬ ܗܡܙܡܢ ܚܕܟܐ ܥܪܒܝ ܣܒܒ ܐܝܬ ܓܘܢ ܚܕܟܐ ܠܐ ܪܒܐ ܣܘܪܬ ܦܪܡܝ، ܓܪܓ ܚܕܟܐ ܒܬ ܗܡܙܡܢ ܚܕܟܡܐ ܚܒܪ̈ܢܐ ܥܪܒܝ ܩܕ ܦܪܡܝܬܢ. ܒܚܙܚ ܐܗܐ ܣܘܐܠܐ ܓܘܘܒ ܕܝܗ ܟܐ ܚܙܚ ܠܗ، ܝܠܗ ܓܘ ܡܙܡܘܪܐ ܕ15، ܡܙܡܘܪܐ ܕ24، ܘܓܘ ܐܫܥܝܐ 33. ܓܘ ܕܐܢܝ ܬܠܬܐ ܕܘܟܢ̈ܐ ܗܡܙܘܡܐ ܝܠܗ ܟܬܒܐ ܩܕܝܫܐ ܒܣ ܕܐܗܐ ܫܘܐܠܐ، ܘܓܘܘܒܐ ܝܠܗ، ܠܐ ܝܠܗ ܒܣ ܗܡܙܘܡܐ، ܠܐ ܝܠܗ ܒܣ ܒܩܘܪܐ، ܘܓܘܘܒܐ ܝܠܗ. ܙܐ ܡܢ ܓܘ ܡܙܡܘܪܐ ܕ15، ܡܪܝܐ ܡܢܘ ܢܥܡܪ، ܡܢܝ ܥܡܪ ܓܘ ܡܫܟܢܘܟ، ܡܢܝ ܫܪܐ ܒܛܘܪܐ ܩܕܝܫܐ. ܐܝܟ ܗܕܟܐ ܗܡܙܘܡܐ ܝܠܗ. ܒܣ ܬܡܐ ܙܐ ܡܢ سؤال ܓܘ 24 ܡܘܕܝ ܝܠܗ ܒܐܡܪܐ، ܓܘ 24 ܒܐܡܪܐ ܝܠܗ، ܡܢܝ ܐܣܩ ܠܛܘܪܐ ܕܡܪܝܐ، ܘܡܢܝ ܟܠܐ ܒܕܘܟܬܐ ܕܩܘܕܫܗ، ܕܘܟܬܐ ܕܩܘܕܫܗ ܘܛܘܪܐ ܕܡܪܝܐ. ܠܐ ܝܠܗ ܒܐܡܪܐ ܡܫܟܢܐ، ܒܣ ܐܝ ܟܠܗ ܚܕ ܡܢܕܝ ܝܠܗ. ܘܗܪ ܗܕܟ ܐܘܦ ܓܘ ܐܫܥܝܐ، ܢܬܚ ܓܘ ܐܫܥܝܐ 33، ܗܪ ܗܘ ܡܢܕܝ ܝܠܗ ܗܡܙܘܡܐ. ܐܘܦ ܓܘ ܐܫܥܝܐ 33 ܒܐܡܪܐ ܝܠܗ، ܡܢܝ ܡܢܢ ܒܬ ܥܡܪ ܒܢܘܪܐ ܐܟܘܠܐ، ܡܢܝ ܡܢܢ ܒܬ ܥܡܪ ܒܡܩܕܝܬ̈ܐ ܕܠܥܠܡ. ܢܘܪܐ ܐܟܘܠܐ ܘܡܩܕܝܬ̈ܐ ܕܠܥܠܡ، ܝܥܢܝ ܝܠܗ ܛܘܪܐ ܕܡܪܝܐ، ܚܕ ܡܢܕܝ ܝܠܗ، ܕܘܟܬܐ ܕܡܪܝܐ. ܐܢܝ ܬܠܬܐ ܫܘܐܠ̈ܐ، ܦܨܠܐ ܦܪܝܫܐ ܦܪܝܫܐ، ܟܠܗ ܝܠܗ ܡܚܙܘܝܐ، ܝܥܢܝ ܗܝ ܕܘܟܬܐ ܕܝܠܗ ܐܠܗܐ ܓܘܗ، ܕܝܠܗ ܐܠܗܐ ܒܫܪܝܐ ܒܝܗ. ܒܣ ܐܢ ܐܬܚ ܗܡܙܡܚ ܒܣ ܦܘܢܝܐ، جواب، داود الملك، ܡܠܟܐ ܕܘܝܕ، ܠܕܐܗܐ سؤال، ܠܕܐܗܐ ܦܘܢܝܐ، ܡܘܕܝ ܝܠܗ ܒܐܡܪܐ؟ ܡܢܝ ܡܨܐ ܥܡܪ؟ ܒܐܡܪܐ ܝܠܗ ܚܙܝ ܡܢܝ ܡܨܐ ܥܡܪ. ܡܢܝ، من يستطيع أن يسكن؟ ܚܙܝ، ܐܢܝ ܝܠܗ، ܐܢܝ ܐܢܫ̈ܐ. ܐܢܝ ܕܐܝܬ ܓܘܝܗܝ ܐܢܝ صفات. ܡܢܝ ܝܠܗ؟ ܚܕܪܢܐ ܬܡܝܡܐ، ܒܐܡܪܐ ܝܠܗ ܚܕܪܢܐ ܬܡܝܡܐ ܓܘ ܡܙܡܘܪܐ ܕ15، ܘܥܒܕܢܐ ܕܙܕܝܩܘܬܐ، ܘܗܡܙܡܢ̈ܐ ܕܣܪܣܬܘܬܐ ܓܘ ܠܒܗ، ܒܫܪܪܐ، ܘܠܐ ܥܒܕ ܩܝܒܬ ܒܠܒܗ، ܝܥܢܝ ܠܐ ܥܒܕ ܗܡܙܡ ܚܪܒܐ ܒܘܬ ܐܢܫ̈ܐ، ܠܐ ܗܡܙܡ ܡܢܕܝܢ̈ܐ ܚܪܒܐ ܒܘܬ ܐܢܫ̈ܐ، ܘܠܐ ܗܡܙܡ ܠܚܒܪܗ ܒܝܫܬܐ، ܠܐ ܡܢܕܝܢ̈ܐ ܚܪܒܐ، ܘܠܐ ܠܐܝܡ، ܘܠܐ ܡܪܡ ܥܠ ܫܒܒܐ، ܝܥܢܝ ܗܡܙܡ، ܝܫܝ، ܝܥܢܝ ܐܡܪܚ ܠܗ، ܗܡܙܡ ܡܢܕܝܢ̈ܐ ܡܢܚܦܢ̈ܐ ܠܫܒܒܐ ܕܝܠܗ. ܟܠ ܐܢܝ ܡܢܕܝܢ̈ܐ ܒܐܡܪܐ ܦܝܫܐ ܝܢܐ ܡܘܣܠܝܐ ܒܥܝܢܐ، ܝܠܗ ܡܘܣܠܝܐ ܒܥܝܢܐ، ܝܥܢܝ ܡܢܕܝܢ̈ܐ ܚܪܒܐ ܓܪܓ ܗܘܝ ܡܘܣܠܝܐ. ܐܢܐ ܣܓܕܢ ܡܢ ܚܕ ܡܢܕܝ ܕܗܘܐ ܚܪܒܐ. ܣܓܕܢ ܡܢ ܚܕ ܐܬܐ ܗܡܙܡ ܠܐܢܫ̈ܐ ܩܡܝ. ܣܓܕܢ ܡܢ ܕܗܘ ܡܢܕܝ. ܓܪܓ ܣܓܕܢ. ܠܐ إنه ܒܣ ܡܠܝ ܗܐ، ܗܐ بعد، ܡܘ، ܗܐ، ܒܣ ܐܝܐ، ܠܝܬ ܠܗ ܚܕ ܡܢܕܝ ܐܚܪܢܐ. ܐܝܬ ܪܒܐ ܝܠܗ ܒܣܡܐ، ܐܝܓܗ ܕܚܕ ܐܬܐ ܗܡܙܡ ܬܒܪ ܕܘܐ ܘܬܒܪ ܕܘܐ، ܐܝܬ ܚܕܟܡܐ ܒܣܡܐ ܠܗ. ܐܝ ܒܣܡܐ ܠܗ. ܒܣ ܐܢܐ ܓܪܓ ܐܢܐ ܣܢܢ ܠܗ ܝܥܢܝ ܡܢܕܝܢ̈ܐ، ܓܪܓ ܣܢܚ ܠܗ ܝܥܢܝ. ܟܐ ܝܡܐ ܠܒܝܫܬܐ ܕܓܢܗ ܘܠܐ ܡܚܠܦ. ܝܥܢܝ ܟܐ ܝܡܐ ܠܒܝܫܬܐ ܕܓܢܗ ܘܠܐ ܡܚܠܦ. ܝܥܢܝ ܡܘ؟ ܝܥܢܝ ܐܘܦܢ ܐܢܐ، ܐܢ ܝܘܡܐ ܠܝ قسم، إن أقسمت لا أتراجع عن قسمي إطلاقا حتى لو تأذت نفسي. ܝܥܢܝ ܐܢ ܐܢܐ ܝܗܒܠܝ ܚܕ ܩܘܠܐ، ܚܕ ܡܘܡܬܐ ܩܐ ܡܪܝܐ، ܓܪܓ ܠܐ ܛܪܢ ܡܢ، ܩܐ ܡܪܝܐ ܒܐܡܪܐ، ܠܐ ܒܐܡܪܐ ܩܐ ܒܪܢܫܐ. ܓܪܓ ܠܐ ܛܪܢ ܡܢ ܕܗܘ، ܗܠܒܬ ܠܗܩܘܬܐ، ܠܐ ܠܒܛܝܠܘܬܐ. ܠܗܩܘܬܐ. ܠܒܛܝܠܘܬܐ ܠܐ، ܠܐ ܗܘܝܐ ܝܠܗ ܒܫܡܐ ܕܡܪܝܐ ܒܕܓܠܘܬܐ، ܟܬܒܐ ܩܕܝܫܐ ܒܐܡܪܐ ܝܠܗ. ܒܣ ܐܝܓܗ ܕܝܠܗ ܐܢ ܕܝܠܗ ܚܕ ܡܢܕܝ ܗܩܘܬܐ، ܠܐ ܗܘܝܐ ܕܪܐ ܡܢ ܕܗܘ ܡܢܕܝ ܕܗܩܘܬܐ، ܐܢ ܕܝܢ ܟܠܝܐ ܥܠܗ ܒܘܬ ܗܝܡܢܘܬܐ، ܐܘܦܢ ܐܢ ܕܝ ܝܕܥܢ ܒܪܐ ܡܢܕܝ ܚܪܒܐ ܝܠܗ، ܐܝܟ ܕܝܠܗ ܐܟܐ ܒܚܫܒܐ، ܝܥܢܝ ܐܝܟ ܕܝܠܗ ܐܟܐ ܒܚܫܒܐ. ܘܒܐܡܪܐ ܝܠܗ، ܥܘܕܢܐ ܕܐܢܐ ܡܢܕܝܢ̈ܐ ܠܐ ܫܐܫ ܠܐܒܕ، يثبت إلى الأبد. ܐܝܓܗ ܕܥܒܕܚ ܐܢܐ ܡܢܕܝܢ̈ܐ. ܐܢܐ ܐܢܫ̈ܐ، ܐܢܐ صفات ܓܘܗ، ܐܢܝ ܝܠܗ ܫܠܝܚ̈ܐ ܕܥܡܪܝ ܓܘ ܒܝܬܐ ܕܡܪܝܐ. ܘܐܘܦ ܓܘ ܡܙܡܘܪܐ ܕ24 ܗܪ ܒܬ ܝܗܒܠ ܠܢ ܚܕܟܡܐ ܫܘܡܗ̈ܐ ܐܚܪ̈ܢܐ، ܚܕܟܡܐ صفات ܐܚܪ̈ܢܐ ܩܐ ܕܐܢܝ ܐܢܫ̈ܐ ܝܠܗ ܫܠܝܚ̈ܐ ܩܕ ܥܡܪܝ ܓܘ ܒܝܬܐ ܕܡܪܝܐ. ܡܘܕܝ ܝܠܗ ܒܐܡܪܐ؟ ܡܢܝ ܝܠܗ؟ ܒܐܡܪܐ ܝܠܗ ܐܢܫ̈ܐ خالص ܕܐܝܕܬ̈ܐ، بريئين، ܐܝܕܝܗܝ ܬܡܝܙ. ܒܐܡܪܐ ܝܠܗ ܘܕܟܝ̈ܐ ܓܘ ܠܒܐ، ܕܟܝ̈ܐ ܓܘ ܠܒܐ، ܘܕܠܐ ܡܪܡܝ ܠܒܘܚܬܢ، ܒܛܝܠܘܬܐ، ܗܡܙܡܝ ܡܢܕܝܢ̈ܐ ܝܥܢܝ ܕܘܓܠܐ، ܒܛܝܠܐ. ܘܠܐ ܝܡܝ ܒܕܘܓܠܐ، ܠܐ ܝܡܝ ܒܕܘܓܠܐ. ܟܡܐ ܡܢܢ ܝܡܚ ܚܕ ܚܕ ܓܗܐ ܒܕܘܓܠܐ؟ ܐܘ ܚܒܪܐ ܘܐܠܠܗ، ܐܝ ܚܒܪܐ ܕܘܐܠܠܗ ܦܝܫܬܐ ܝܠܗ عادة. ܒܠܐ، ܒܠܐ ܟܐ ܐܡܪܐ ܒܠܐ ܘܝܡܘ ܝܢܐ. ܚܕܟܡܐ ܚܙܝܐ ܠܘܟ مباراة، ܒܠܐ ܠܐ ܚܙܝܘ. ܐܝ ܒܣ ܩܐ مباراة ܝܘܡܐ ܝܠܗ ܒܠܐ، مثلا. ܠܐ، ܚܕ ܐܝ عادة ܣܪܝܬܐ ܝܠܗ، ܓܪܓ ܫܒܩܚ ܠܗ. ܓܪܓ ܠܐ ܝܡܚ ܒܫܡܐ ܕܡܪܝܐ ܗܝܟ، ܗܡܙܡܬܘܟ ܗܘܝܐ ܗܐ ܗܐ، ܠܐ ܠܐ. ܘܕܥܒܕ ܐܢܐ ܒܐܡܪܐ ܝܠܗ ܒܬ ܩܒܠ ܒܘܪܟܬܐ ܡܢ ܡܪܝܐ. ܚܙܝ ܠܐܟܐ ܓܘ 24 ܒܐܡܪܐ ܝܠܗ ܒܬ ܩܒܠ ܒܘܪܟܬܐ ܡܢ ܡܪܝܐ. ܓܘ 15 ܒܐܡܪܐ ܝܠܗ ܒܬ ܟܠܐ ܗܠ ܐܒܕ، يثبت إلى الأبد. ܚܙܝ ܟܠ ܚܕ ܐܝܬܠܗ ܚܕ ܡܢܕܝ ܒܬ ܗܘܐ ܨܦܝܝ ܩܐ ܕܗܘ ܐܢܫܐ ܕܥܒܕ ܐܢܐ ܡܢܕܝܢ̈ܐ. ܘܐܢ ܚܙܝ ܓܘ ܐܫܥܝܐ 33 ܐܘܦ ܡܘܕܝ ܝܠܗ ܒܐܡܪܐ؟ ܓܘ ܐܫܥܝܐ 33، ܫܘܡܗܐ ܕܐܢܫܐ ܕܥܡܪ ܓܘ ܒܝܬܐ ܕܡܪܝܐ ܒܐܡܪܐ ܝܠܗ، ܝܠܗ ܚܕܪܢܐ ܕܙܕܝܩܘܬܐ، ܘܗܡܙܡܢܐ ܡܢܕܝܢ̈ܐ ܕܘܙ، ܘܡܣܠܝܢܐ ܕܩܢܝܬܐ ܒܙܠܘܡܝܐ. ܝܥܢܝ ܚܕܟܡܐ ܐܝܩܢܝ، ܪܒܐ ܝܕܥܝܬܘܢ ܓܘ ܐܬܪ̈ܘܬܐ ܕܝܢ، ܩܢܐ ܠܗ ܡܢܕܝܢ̈ܐ ܒܙܠܘܡܝܐ. ܐܢܫ̈ܐ ܥܪܩ ܠܗ ܗܝܪܐ ܓܢܒ ܠܗ ܡܢܕܝܢ̈ܐ ܘܡܣܦܩ ܠܗ ܒܬ̈ܐ. ܐܢܫ̈ܐ ܙܠܡܝ ܩܕ ܩܢܝ. ܐܝܓܗ ܕܙܠ ܠܢ ܥܒܪܢ ܐܬܪܐ ܕܟܘܝܬ، ܐܢܫ̈ܐ ܕܪܒܐ ܙܠ ܠܗ ܒܓܢܒܐ. ܐܗܐ ܝܠܗ ܩܢܝܬܐ ܒܙܠܘܡܝܐ. ܐܗܐ ܡܪܝܐ ܝܣܦܪ ܡܢܗ. ܐܢܐ ܐܢܫ̈ܐ ܠܐ ܚܙܝ ܠܗ ܗܝܟ، ܠܐ ܡܨܝ ܥܡܪܝ ܡܢ ܡܪܝܐ. ܘܟܝܡܢܐ ܥܝܢܝܗܝ ܡܢ ܠܚܙܝܐ ܒܝܫܬܐ. ܓܪܓ ܥܝܢܢ ܟܝܡܚ ܠܗܝ ܡܢ ܠܚܙܝܐ ܒܝܫܬܐ. ܥܝܢܢ ܓܪܓ ܟܝܡܚ ܠܗܝ. ܘܟܠܢ مشكلة ܪܒܐ ܡܢܢ ܝܠܗ ܥܝܢܐ ܒܕܘܙܘܬܐ. ܝܥܢܝ ܚܝܪܚ ܠܒܝܫܬܐ ܪܒܐ. ܘܪܒܐ ܡܢܘܟܘܢ ܩܪܡܝܬܐ ܝܠܗ ܡܘܕܝ ܝܠܗ، ܪܒܐ ܡܢܕܝܢ̈ܐ ܒܝܫܐ ܐܝܬܢ. ܓܪܓ ܦܬܠܚ ܒܠܢ، ܡܟܦܚ ܪܫܢ. ܣܒܒ ܗܝ ܥܕܢܐ ܣܛܢܐ ܒܥܐ ܓܫܩ ܠܢ ܠܒܝܫܬܐ، ܩܕ ܡܢܦܠ ܠܝ ܘܡܚܠܛ ܠܝ. ܘܕܥܒܕ ܐܢܐ ܒܐܡܪܐ ܝܠܗ ܡܪܝܐ، ܙܐ ܡܢ ܐܟܐ ܓܘ ܐܫܥܝܐ ܕܥܒܕ ܐܢܐ ܡܘ ܒܐܡܪܐ ܝܠܗ، ܒܐܡܪܐ ܝܠܗ ܠܚܡܗ ܝܗܒܐ ܝܠܗ. ܕܗܘܝ ܐܢܐ ܐܢܫ̈ܐ، ܐܢܐ ܫܘܡܗ̈ܐ، صفات، ܠܚܡܗ ܝܗܒܐ ܝܠܗ، خبزه معطى. ܘܡܘܕܝ ܐܚܪܢܐ؟ ܘܡܝܘܗ ܡܩܘܝܐ ܝܢܐ. ماءه يتشدد، ܝܥܢܝ مشدد ܐܟ ܐܡܪܚ. ܝܥܢܝ ܡܝܘܗ ܒܬ ܗܘܝ، ܝܥܢܝ ܕܐܟܝ ܕܐܡܪܚ ܒܬ ܗܘܐ ܠܗ ܠܚܡܐ ܘܡܝܐ، ܕܐܟܝ ܕܐܡܪܚ ܡܢ ܡܪܝܐ ܗܠ ܐܒܕ. ܝܥܢܝ إنه ܬܪܣܝܬ، ܝܥܢܝ ܗܕܟܐ ܡܥܢܝܐ. ܙܐ ܡܢ ܓܘ ܐܫܥܝܐ ܕܐܟܝ ܩܡ ܝܗܒܠ ܠܗ ܡܢܕܝ ܒܣܝܡܐ ܩܐ ܕܗܘ ܕܗܘܐ ܐܢܐ ܫܘܡܗ̈ܐ ܓܘܗ، ܘܓܘ ܕܐܢܐ ܡܙܡܘܪ̈ܐ ܕܐܟܝ ܩܡ ܝܗܒܠ ܠܗ. ܒܘܬ ܕܐܗܐ ܐܚܢܢ ܐܡܪܝ ܩܐܠܘܟܘܢ، ܐܠܗܢ ܝܠܗ ܢܘܪܐ ܐܟܘܠܐ، ܐܠܗܢ ܝܠܗ ܩܕܝܫܐ، ܒܣ ܕܬܒܥ ܒܬܪܗ ܓܪܓ ܗܘܝ ܩܕܝܫܐ. ܐܝܬܢ ܚܕ ܡܠܦܢܐ ܒܐܡܪܐ ܝܠܗ، ܗܠܒܬ ܗܡܙܡ ܠܝ ܒܣ ܐܫܥܝܐ ܕܝܠܗ ܒܐܡܪܐ ܓܪܓ ܓܘܓ ܡܢ ܫܪܪܐ، ܡܢ ܫܘܡܗ̈ܐ، ܒܐܡܪܐ ܝܠܗ ܚܕ ܡܠܦܢܐ ܒܐܡܪܐ ܝܠܗ ܫܪܪܐ ܠܐ ܝܠܗ ܡܠܝܢܬܐ ܚܕ ܐܡܪ ܫܪܪܐ، ܗܡܫܐ ܠܐ ܝܠܗ ܡܠܝܢܬܐ. ܪܒܐ ܝܐܡܪܚ ܙܐ ܡܢ ܚܕܟܡܐ ܡܢܕܝܢ̈ܐ، ܐܝܬܠܢ ܚܕܟܡܐ ܡܢܕܝܢ̈ܐ ܐܡܪܚ، ܐܢ ܡܘܕܝ ܗܘܐ ܐܢܐ ܒܬ ܐܡܪܢ ܫܪܪܐ. ܐܢ ܦܪܡܝ ܠܝ ܐܢܐ ܗܪ ܒܬ ܐܡܪܢ ܫܪܪܐ. ܒܣ ܠܐ ܟܘܬ ܐܡܪ ܫܪܪܐ. ܗܐ؟ ܫܪܪܐ حق. حق. ܕܘܙܘܬܐ حق. ܝܥܢܝ ܚܕܟܡܐ ܐܡܪܝ ܐܢܐ ܒܬ ܐܡܪܢ حق ܐܢ ܡܘܕܝ ܒܪܐ ܐܢ ܦܪܡܝ ܠܝ. ܦܪܡܝܬܘܢ ܕܐܟܝ؟ ܗܕܟ ܐܝܬܢ ܐܢܫ̈ܐ ܓܘܢ. ܝܥܢܝ ܚܫܒܝ ܐܢ ܒܥܝ ܡܕܥܝ ܐܢ ܒܥܝ ܠܗ حق. ܒܣ ܠܐ ܝܠܗ ܡܠܝܢܬܐ ܕܗܡܙܡܢ ܒܘܬ حق. ܒܣ ܡܘܕܝ ܓܪܓ ܗܘܐ ܗܘ ܫܪܪܐ، ܗܘ حق، ܡܘܕܝ ܓܪܓ ܗܘܐ؟ ܓܪܓ ܗܘܐ ܓܘ ܠܒܝ. ܝܥܢܝ ܓܘ ܠܒܝ ܗܘܐ ܗܘ حق. ܓܘ ܫܪܪܐ، ܝܥܢܝ ܐܢܐ ܗܘܢ ܒܚܝܐ ܠܗܘ ܫܪܪܐ، ܚܝܢ ܠܗ. ܘܡܫܝܚܐ ܟܠ ܡܢܕܝܢ̈ܐ ܕܐܡܪ ܠܗ، ܝܥܢܝ ܐܡܪ ܠܐ ܝܠܗ ܡܠܝܢܬܐ. ܝܥܢܝ ܐܢ ܐܢܬ ܐܡܪܬ ܠܗ ܫܪܪܐ، ܐܝܢܐ ܐܢܬ ܠܐ ܩܒܠܬ ܗܘ ܫܪܪܐ. ܝܥܢܝ، ܘܕܐܡܪ ܠܗ، ܡܦܪܡܬ ܠܗ ܓܢܘܟ ܣܒܒ ܕܐܡܪ ܠܗ ܥܢܝܕ، ܡܒܝܣܝ. ܒܣ ܐܢܬ ܘܠܬ ܠܗ ܫܪܪܐ، ܝܥܢܝ، ܡܨܝܬ ܥܒܕܬ ܠܗ، ܠܐ ܝܠܗ. ܒܘܬ ܕܐܗܐ ܐܡܪܐ ܠܐ ܝܠܗ ܡܠܝܢܬܐ، ܘܐܘܦ ܚܒܪ̈ܢܐ ܕܡܫܝܚܐ ܠܐ ܝܠܗ ܡܠܝܢܬܐ ܝܕܥܚ ܠܗ. ܠܐ ܝܠܗ ܡܠܝܢܬܐ ܝܕܥܚ ܠܗ. ܒܣ ܡܘ ܓܪܓ ܥܒܕܚ ܠܗ. ܩܕ ܣܒܒ ܗܝܡܢܘܬܐ ܕܠܐ ܦܘܠܚܢܐ ܡܘܕܝ ܝܠܗ؟ ܡܝܬܬܐ ܝܠܗ. ܚܕ ܒܘܩܪܐ ܐܚܪܢܐ ܒܥܝܢ ܒܩܪܢ ܠܗ، ܚܙܝܡܘܢ ܠܐܟܐ، ܗܡܙܘܡܐ ܠܐܟܐ ܓܘ ܥܒܪܝܐ. ܐܡܪܐ ܝܠܗ ܒܣ ܟܕ ܩܘܒܠ ܠܢ ܡܠܟܘܬܐ، ܕܠܐ ܦܝܫܐ ܫܥܫܬܐ، ܕܒܩܚ ܫܦܩܬ ܕܒܝܗ ܥܒܕܚ ܚܠܡܬ ܘܫܦܪܚ ܠܐܠܗܐ ܒܢܟܦܬܐ ܘܒܙܕܘܥܬܐ، ܣܒܒ ܐܠܗܐ ܢܘܪܐ ܐܟܘܠܐ ܝܠܗ. ܒܘܬ ܥܪܒܝ ܫܘ ܟܬܝܒܐ ܠܗ ܩܐ ܕܐܗܐ ܒܥܝܐ ܦܪܡܬ. لذلك ونحن قابلون ملكوتا لا يتزعزع، ليكن عندنا شكر به نخدم الله خدمة مرضية بخشوع وتقوى. بخشوع وتقوى. ܩܡܘ؟ ܣܒܒ ܐܠܗܢ ܝܠܗ ܢܘܪܐ ܐܟܘܠܐ. ܐܚܢܢ ܐܗܐ ܢܟܦܬܐ ܘܒܙܕܘܥܬܐ ܐܝܬܠܢ، ܐܗܐ ܢܟܦܬܐ ܘܒܙܕܘܥܬܐ ܐܝܬܠܢ، بخشوع وتقوى ܐܝܬܠܢ. ܝܥܢܝ ܟܕ ܥܒܪܚ ܓܘ ܒܝܬܐ ܕܡܪܝܐ ܐܝܬܠܢ ܐܗܐ ܡܢܕܝ، خشوع وتقوى. ܢܟܦܬܐ ܘܙܕܘܥܬܐ. ܢܟܦܬܐ ܡܢ ܡܢܝ؟ ܠܐ ܡܢ ܐܘܕܠܐ. ܢܟܦܚ ܡܢ ܡܘ؟ ܗܘܢ ܒܥܒܪܐ ܓܘ ܒܝܬܐ ܕܡܪܝܐ ܓܪܓ ܢܟܦܢ. ܡܢ ܡܘ ܢܟܦܢ؟ ܡܢ ܡܘ ܢܟܦܢ؟ ܡܢ ܡܘ ܓܪܓ ܢܟܦܢ؟ ܚܝܐ. ܓܪܓ ܢܟܦܢ ܐܢܐ ܗܘܝ ܡܝܠܐ ܠܗܠܝ، ܐܢܐ ܒܐܙܠܐ ܟܣ ܡܪܝܐ ܐܠܗܐ. ܒܕܗܝ ܫܚܬܐ ܕܐܝܬܠܝ ܕܐܟܝ ܓܪܓ ܢܟܦܢ ܡܢ ܓܢܝ. ܘܓܪܓ ܡܘ؟ ܙܕܥܢ. ܙܕܥܢ ܡܢ ܡܘ؟ ܙܕܥܢ ܐܢܐ ܒܐܙܠܐ ܟܣ ܐܠܗܐ ܕܝܠܗ ܒܐܡܪܐ ܝܠܗ ܫܡܝܐ ܘܠܗܩܘܝܐ ܒܬ ܚܩܪܐ ܕܐܠܗܐ. ܫܡܝܐ ܡܫܬܥܝ ܫܘܒܚܐ ܕܐܠܗܐ ܘܥܒܕ ܐܝܕܐ ܡܚܘܪ ܩܝܥܐ. ܫܡܝܐ ܘܠܗܡܙܘܡܐ ܒܣ عظمة الله. ܝܥܢܝ ܠܗܡܙܘܡܐ ܒܣ ܚܩܪܐ ܕܐܠܗܐ. السماء تتكلم عن مجد الله. ܝܥܢܝ ܒܕܐܗܐ ܡܥܢܝܐ ܒܘܬ ܥܪܒܝ ܩܕ ܦܝܫܐ ܦܪܡܬܐ. ܗܡܢ ܐܢ ܕܝܠܗ ܫܡܝܐ ܗܩܘܝܐ ܒܘܬ ܚܩܪܐ ܕܐܠܗܐ ܘܐܢܐ ܒܐܙܠܐ ܟܣ ܐܠܗܐ ܢܘܪܐ ܐܟܘܠܐ، ܓܪܓ ܠܐ ܙܕܥܢ؟ ܒܣ ܠܐ ܝܠܗ ܙܕܘܥܬܐ، ܙܕܘܥܬܐ ܕܚܫܒܚ ܠܗ ܐܠܗܐ ܠܐ ܝܠܗ ܡܙܕܝܢܐ ܩܐ ܐܢܫܐ ܡܗܘܡܢܐ. ܐܠܗܐ ܝܠܗ ܡܙܕܝܢܐ ܩܐ ܕܗܘ ܐܢܫܐ ܝܠܗ ܪܚܩܐ ܡܢܗ. ܣܒܒ ܐܠܗܐ ܝܠܗ ܚܘܒܐ. ܐܚܢܢ ܠܐ ܙܕܥܚ ܡܢ ܐܠܗܐ، ܒܣ ܐܝܬܠܢ ܙܕܘܥܬܐ، ܚܕܐ ܙܕܘܥܬܐ ܐܚܪܬܐ ܝܠܗ. ܙܕܘܥܬܐ ܐܝܓܗ ܕܚܛܚ ܘܢܦܠܚ ܓܘ ܚܛܝܬ̈ܐ، ܐܝܓܗ ܕܪܚܩܚ ܡܢܗ، ܐܗܐ ܙܕܘܥܬܐ ܐܝܬܠܢ. ܘܐܗܐ ܨܦܝܝ ܝܠܗ، ܠܐ ܝܠܗ ܚܪܒܐ، ܝܠܗ ܩܕ ܕܥܪܚ. ܒܣ ܪܫ ܕܚܟܡܬܐ ܡܘܕܝ ܝܠܗ؟ رأس الحكمة. ܙܕܘܥܬܐ ܕܡܪܝܐ ܝܠܗ ܪܫ ܕܚܟܡܬܐ. ܝܠܗ ܚܟܡܬܐ ܐܝܓܗ ܕܙܕܥܚ ܒܐܘܪܚܐ ܨܦܝܝ، ܠܐ ܙܕܥܚ ܗܕܟܐ ܕܐܟܝ ܕܙܕܥܝ ܡܫܠܡܢ̈ܐ ܡܢ ܐܠܗܐ، ܥܒܕ̈ܐ ܐܣܘܪ̈ܐ ܒܐܠܗܐ ܝܠܗ ܕܥܒܕܘܬܐ. ܐܚܢܢ ܠܐ، ܐܣܘܪܢ ܝܠܗ ܐܣܘܪܐ ܕܚܘܒܐ ܡܢ ܡܪܝܐ. ܒܣ ܐܝܓܗ ܕܥܒܪܚ ܒܝܬܐ ܕܡܪܝܐ، ܓܪܓ ܡܘ ܥܒܕܚ؟ ܚܕ ܡܢܕܝ ܕܘܝܕ ܐܡܪ ܠܗ. ܕܘܝܕ ܡܠܟܐ ܡܘܕܝ ܝܠܗ ܒܐܡܪܐ؟ ܓܘ ܡܙܡܘܪܐ ܕ100، ܒܬ ܣܘܪ ܕܐܡܪܐ ܝܠܗ ܥܘܠ ܒܬܪܥܐ ܘܒܬܘܕܝܬܐ ܘܕܪܐ ܒܫܘܒܚܐ. ادخلوا إلى ديار، ادخلوا أبوابهم بحمد وإلى ديارهم بالتسبيح. ܝܥܢܝ ܓܪܓ ܥܒܪܚ ܠܗ ܒܫܟܪܬܐ ܡܢ ܬܪܥܐ. ܐܢܐ ܡܢ ܗܕܟܐ ܕܝܘ ܩܐ ܝܠ̈ܐ ܙܥܘܪ̈ܐ ܒܢܘܢܝ ܡܢܝ ܐܡܪܝ ܟܠܝܬܝ. ܝܠܐ، ܫܟܘܪ ܡܪܝܐ ܒܝܓܗ ܦܘܪ ܓܘ ܬܪܥܐ. ܣܒܒ ܓܪܓ ܗܕܟܐ ܥܒܕܚ ܡܢ ܬܪܥܐ. ܝܥܢܝ ܓܪܓ ܪܫܢ ܡܢ ܬܪܥܐ ܐܗܐ ܝܢ ܥܒܪܐ ܟܣ ܡܪܝܐ ܡܢ ܬܪܥܐ. ܒܘܬ ܕܐܗܐ ܕܘܝܕ ܒܐܡܪܐ ܝܠܗ، ܟܬܒܐ ܩܕܝܫܐ ܪܒܐ ܡܚܙܘܝܐ ܝܠܗ ܩܐܠܢ ܩܕ ܡܘ ܥܒܕܚ. ܠܐ ܚܕ ܐܡܪ ܐܢܐ ܠܐ ܝܕܥܢ، ܟܠ ܡܢܕܝ ܡܚܙܘܝܐ ܝܠܗ ܩܐܠܢ ܟܬܒܐ ܩܕܝܫܐ. ܒܣ ܡܢ ܬܪܥܐ ܓܪܓ ܡܫܟܝܪܐ ܫܡܘܟ ܝܐ ܡܪܝܐ ܣܒܒ ܥܒܪܐ. ܗܪ ܡܢ ܬܡܐ ܡܫܟܪܢ، ܘܚܪܬܐ ܓܗܐ ܐܝܓܗ ܕܥܒܪܢ ܟܡܐ ܕܥܒܪܢ ܒܘܫ ܠܐܟܐ ܒܘܫ ܓܪܓ ܗܘܢ ܩܘܪܒܐ، ܝܥܢܝ ܒܬܚܡܢܝܬ̈ܝ ܘܡܢܕܝܢ̈ܝ. ܗܕܝܐ ܐܝܓܗ ܕܝܘܚ ܥܒܪܐ ܚܪܬܐ ܠܐܟܐ، ܚܕ ܩܡܘ ܝܘܚ ܐܬܝܐ ܥܒܪܐ؟ ܝܘܚ ܐܬܝܐ ܩܕ ܣܓܕܚ ܘܩܕ ܚܩܪܚ ܡܪܝܐ ܘܩܕ ܫܒܚܚ ܡܪܝܐ. ܒܣ ܐܚܢܝ ܐܠܗܐ ܡܘܕܝ ܝܠܗ؟ ܐܡܝܪ ܠܢ ܩܐܠܘܟ ܐܠܗܐ ܪܘܚܐ ܝܠܗ. ܗܕܝܐ ܐܢܐ ܠܐ ܝܘܢ ܐܬܝܐ ܣܓܕܐ ܠܚܕ ܡܢܕܝ ܠܐܟܐ ܡܬܓܫܡܢܐ، ܝܥܢܝ ܚܕ ܡܢܕܝ مادي، ܚܕ ܡܢܕܝ، ܠܐ، ܠܐ، ܐܢܐ ܣܓܕܐ ܠܪܘܚܐ. ܘܐܡܪܝ ܩܐܠܘܟܘܢ، ܐܢ ܓܪܓ ܗܘܚ ܩܕܝܫ̈ܐ، ܘܐܝܓܗ ܕܗܘܚ ܩܕܝܫ̈ܐ ܡܘ ܝܥܢܝ؟ ܝܥܢܝ ܡܘ؟ ܝܥܢܝ ܡܥܢܝܐ ܐܚܢܢ ܐܚܪܢܐ ܐܣܘܪܐ ܒܐܠܗܐ ܒܬ ܗܘܐ ܐܣܘܪܐ ܒܪܘܚܐ. ܐܝܢܐ ܐܢܝ ܒܐܡܪܐ ܝܠܗ ܐܠܗܢ ܝܠܗ ܪܘܚܐ. ܟܬܒܐ ܩܕܝܫܐ. ܘܐܢܝ ܣܓܕܝ ܒܬ ܐܠܗܐ، ܠܐܠܗܐ ܡܘ ܒܣܓܕܝ؟ الله روح. أما الساجدون له فبمو؟ ܒܝܕ ܪܘܚܐ. ܐܠܗܢ ܝܠܗ ܪܘܚܐ، ܘܐܢܝ ܕܣܓܕܝ ܐܠܗ ܒܝܕ ܪܘܚܐ ܒܬ ܣܓܕܝ ܠܗ. ܐܗܐ ܡܢܝ ܝܠܗ ܒܐܡܪܐ؟ ܝܘܚܢܢ. ܣܓܕܝ ܠܐܠܗܐ ܒܝܕ ܪܘܚܐ، ܣܒܒ ܐܠܗܢ ܝܠܗ ܪܘܚܐ. ܝܥܢܝ ܡܘܕܝ ܐܠܗܐ ܣܓܕܚ ܒܝܕ ܪܘܚܐ؟ ܝܥܢܝ ܡܥܢܝܐ ܐܢܐ ܒܬܚܡܢܝܬ̈ܝ، ܐܢܐ ܬܚܡܢܝܬ̈ܝ ܕܥܠܡܐ، ܒܪܚܝܩܘܬܝ ܡܢ ܡܪܝܐ. ܐܢܐ ܓܕ ܝܘܢ ܪܚܝܩܐ ܡܢ ܡܪܝܐ ܡܘܕܝ ܝܘܢ؟ ܒܚܝܐ ܒܦܓܪܐ. ܘܦܘܠܘܣ ܫܠܝܚܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܒܣ ܐܚܢܝ ܫܠܚ ܠܢ ܦܓܪܐ ܘܠܒܫ ܠܢ، ܫܠܚ ܠܢ، ܩܡ ܫܠܦܚ ܠܗ ܦܓܪܐ ܥܬܝܩܐ ܘܠܒܫ ܠܢ ܦܓܪܐ ܚܕܬܐ ܒܝܕ ܡܪܢ ܝܫܘܥ. فإذا ܐܢܐ ܡܢ ܗܕܝܐ ܘܒܬܪ ܐܢܐ ܠܒܝܫܐ ܦܓܪܐ ܚܕܬܐ ܠܒܝܫܐ ܒܝܕ ܝܫܘܥ. ܒܘܬ ܕܐܗܐ ܐܢ ܕܝܘܢ ܠܒܝܫܐ ܦܓܪܐ ܚܕܬܐ، ܝܥܢܝ ܡܥܢܝܐ ܗܡ ܒܝܕ ܪܘܚܐ ܝܘܢ ܚܝܐ. ܘܐܢ ܕܝܘܢ ܚܝܐ ܒܝܕ ܪܘܚܐ، ܦܣܓܕܬܝ ܝܠܗ ܒܝܕ ܐܠܗܐ، ܩܐ ܐܠܗܐ ܝܠܗ ܓܪܓ ܗܘܝܐ ܒܝܕ ܪܘܚܐ. ܠܐ ܗܘܝܐ ܒܝܕ ܦܓܪܐ. ܐܗܐ ܒܘܩܪܐ ܒܥܝܢ ܒܩܪܢ ܩܐܠܘܟܘܢ. ܩܡܘ ܠܐ ܝܘܚ ܒܪܓܫܐ ܒܢܟܦܬܐ ܘܒܙܕܘܥܬܐ ܓܘ ܒܝܬܐ ܕܡܪܝܐ، ܥܠܬܐ ܝܠܗ ܓܘܢ، ܓܘ ܕܘܟܬܐ، ܝܢ ܒܝܕ ܗܝܡܢܘܬܐ؟ ܝܥܢܝ السبب ܝܠܗ بالمكان ܝܢ بالإيمان؟ ܡܢܝ ܡܨܐ، ܝܥܢܝ، ܝܗܒܚ ܘܫܩܠܚ، ܐܟܐ ܝܠܗ ܫܘܐܠܐ ܩܐܠܘܟܘܢ ܕܘܙܘܬܐ. ܡܘܕܝ ܝܠܗ ܩܨܬ؟ ܩܡܘ ܐܟܐ، ܝܥܢܝ، ܗܘܣܐ ܝܠܗ؟ ܫܓܘܫܝܐ ܝܠܗ. ܐܢܫ̈ܢ ܚܕ ܒܗܡܙܡ ܘܚܕ ܒܥܒܕ، ܠܝܬ ܐܝܩܪܐ، ܝܥܢܝ، ܩܐ ܒܝܬ ܡܪܝܐ. ܚܕ ܡܢܕܝ واقع ܐܡܪܢܗ، ܘܗܡ ܗܡܫܐ ܒܐܡܪܢܗ. ܠܐ ܚܙܢ ܚܕ ܐܢܘ ܟܠܐ ܨܦܝܝ ܩܡ ܡܪܝܐ، ܝܥܢܝ، ܙܕܘܥܬܐ ܕܡܪܝܐ ܓܘ ܠܒܐ ܠܝܬ. ܝܥܢܝ، ܗܕܟܐ ܓܘܓܐ، ܗܕܟܐ ܬܡܪܬܐ، ܗܕܟܐ ܓܘ ܓܕܐ. ܕܐܟܝ، ܗܕܟܐ، ܝܥܢܝ، ܗܕܟܐ ܓܘ ܒܝܬܐ ܕܡܪܝܐ. ܐܚܢܢ ܗܡܙܡ ܓܘ ܗܝܟܠܐ، ܠܐ ܝܘܢ ܒܐܡܪܐ ܓܘ قاعة، ܓܘ ܕܗܘ ܕܘܟܬܐ، ܗܕܟܐ ܥܒܕܚ. ܝܥܢܝ، ܗܕܟܐ ܪܒܐ ܦܢܝ ܗܘܚ. ܠܝܬܠܢ ܐܢ ܢܟܦܬܐ ܡܢ ܡܪܝܐ، ܘܐܗܐ ܙܕܘܥܬܐ، ܠܝܬܠܢ. ܠܐ ܚܙܢ ܓܘ ܒܚܐ. ܝܥܢܝ، ܐܢܐ ܕܠܐ ܫܩܠܬ ܦܬܐ. ܚܝܬ، ܡܢ ܒܨܘܪܘܬܐ ܕܗܝܡܢܘܬܐ ܝܠܗ. ܡܢ ܣܒܒ ܠܐ ܝܘܚ ܒܚܝܐ ܒܪܘܚܐ، ܐܢܐ ܡܘ ܐܡܪܝ؟ ܐܠܗܢ ܝܠܗ ܪܘܚܐ، ܘܕܣܓܕܝ ܐܠܗ ܒܝܕ ܪܘܚܐ ܒܬ ܣܓܕܝ. ܡܢ ܣܒܒ ܝܘܚ ܒܚܝܐ ܓܘ ܦܓܪܐ ܩܪܝܪ̈ܐ ܝܘܚ، ܩܪܝܪ̈ܐ. ܘܐܝܓܗ ܕܗܘܚ ܩܪܝܪ̈ܐ ܗܕܟܐ ܒܬ ܗܘܚ. ܒܣ ܡܢ ܒܨܘܪܘܬܐ ܕܗܝܡܢܘܬܐ ܐܗܐ ܡܢܕܝ ܪܒܐ ܕܘܙ ܝܠܗ ܩܐ ܟܠܢ. ܐܘܦ ܐܢܐ ܡܢܘܟܘܢ، ܐܢܐ ܠܐ ܝܘܢ ܦܠܘܛܐ ܓܢܝ. ܩܐ ܟܠܢ ܗܕܟܐ ܝܘܚ. ܒܣ ܓܪܓ ܠܐ ܗܘܚ ܗܕܟܐ. ܐܗܐ ܕܘܟܬܐ، ܝܥܢܝ، ܐܡܪܝ ܩܐܠܘܟܘܢ حضور ܕܐܠܗܐ ܝܠܗ ܓܘܗ. ܝܠܗ ܐܪܥܐ ܩܕܝܫܬܐ. ܐܠܗܐ ܠܐ ܝܠܗ ܒܝܕܥܝܐ، ܐܢܐ ܚܕ ܓܗܐ ܐܡܪܢ، ܐܚܢܝ ܡܬܝܚ ܙܒܘܢ ܒܪܢܫܐ ماديين ܝܘܚ ܦܝܫܐ، ܠܐ ܝܘܚ ܐܚܪܢܐ ܗܝܡܘܢܐ، ܓܪܓ ܝܠܗ ܚܙܚ ܠܗ. ܐܢܐ متأكد ܝܘܢ. ܝܥܢܝ ܐܝܬܠܝ ܚܡܪܚ ܦܝܣܐ، ثقة. ܐܢ ܐܠܗܐ ܡܚܙܐ ܠܗ ܓܢܗ ܠܐܟܐ، ܝܥܢܝ ܗܕܟܐ ܒܣ ܡܚܙܐ ܠܗ، ܘܟܠ ܗܕܟܐ ܥܓܒܚ، ܗܕܟܐ ܒܟܠܚ ܗܕܟܐ. ܝܥܢܝ ܣܒܒ ܩܡ ܚܙܚ ܠܗ. ܒܣ ܡܢ ܣܒܒ ܠܐ ܝܘܚ ܒܚܙܝܐ ܠܗ، ܠܐ ܝܘܚ ܥܒܕܐ ܡܢܕܝ. ܩܡ ܗܕܟܐ ܡܢ ܒܨܘܪܘܬܐ ܕܗܝܡܢܘܬܐ. ܩܐ ܬܐܘܡܐ ܡܘ ܐܡܪܗ؟ ܡܢ ܣܒܒ ܒܬܪ ܩܡ ܚܙܬ ܠܝ، ܝܥܢܝ ܐܠܐ ܚܙܬ ܠܝ، ܝܥܢܝ ܦܪܡܘ ܐܠܗܐ ܠܐܟܐ، ܒܘܗܕܝܪܐ ܠܐܟܐ، ܝܥܢܝ ܓܪܓ ܦܪܡܝܚ ܠܗ ܡܢܕܝ، ܩܨܬ ܘܦܪܩܚ ܡܢܗ. ܐܠܗܐ ܝܠܗ ܚܘܒܐ. ܘܒܣ ܐܗܐ ܚܘܒܐ، ܐܝܟ ܕܐܡܝܪܢ، ܝܪܝܫܚ، ܝܥܢܝ ܡܨܚ ܚܙܚ ܠܗ ܓܘ ܟܠ ܡܢܕܝ، ܘܓܪܓ ܪܝܫܚ ܒܝܗ. ܡܘܬܐ ܕܡܫܝܚܐ ܒܘܬ ܚܛܪ ܕܝܢ، ܝܥܢܝ ܗܪ ܒܪܝܬܐ ܕܐܗܐ ܥܠܡܐ ܟܠܗ، ܒܪܝܬܐ ܕܗܝ ܓܢܬܐ ܕܝܗ ܐܕܡ ܒܪܝ ܠܗ ܡܪܝܐ ܓܘܗ، ܟܠܗ ܝܗܘܐ ܡܢ ܚܘܒܐ. ܟܠ ܡܢܕܝ، ܝܥܢܝ ܐܠܗܐ ܝܠܗ ܚܘܒܐ، ܟܠ ܡܢܕܝ ܦܠܛ ܠܗ ܡܢܗ ܝܗܘܐ ܡܢ ܚܘܒܐ. ܘܗܠ ܗܕܝܐ ܒܥܐ ܠܢ ܘܒܬ ܒܥܐ ܠܢ. ܦܪܡܝܬܘܢ ܕܐܟܝ؟ ܘܐܗܐ ܡܢܕܝ ܓܪܓ ܡܠܦܚ ܠܗ ܩܐ ܝܠ̈ܐ ܙܥܘܪ̈ܐ. ܐܢ ܐܚܢܝ ܡܢ ܙܥܘܪܘܬܢ ܩܐ ܝܠ̈ܐ ܙܥܘܪ̈ܐ ܡܠܦܚ ܠܗ ܓܘܫܬܐ ܒܐܘܪܚܐ ܕܘܙ، ܘܡܫܬܝܚ ܠܗ ܡܢ ܕܐܢܝ ܡܢܕܝܢ̈ܐ ܕܝܬ ܒܐܡܪܐ ܚܘܒܐ ܘܫܝܢܐ ܘܫܠܡܐ، ܡܠܦܚ ܠܗ ܚܝܝ ܡܢ ܐܠܗܐ ܡܢ ܙܥܘܪܘܬܐ ܩܝܡܝ. ܝܥܢܝ ܗܕܝܐ ܐܚܢܢ ܚܙܝܡܘܢ، ܐܝܬ ܚܕ ܡܬܠܐ ܐܡܪܝ ܠܗ، ܐܡܪܝ ܡܢ ܡܢܝ ܝܘܬ ܓܘܓܐ ܒܬ ܐܡܪܢܘܟ ܡܢܝ ܝܘܬ ܐܢܬ. ܠܐ، ܐܝܐ ܒܬ ܙܥܘܪ. ܐܡܪܝ ܐܢ ܓܘܓܬ ܡܢ ܕܐܘܐ ܓܘܓܐ، ܝܕܥ ܠܝ ܡܢܝ ܡܘܕܝ ܝܘܬ. ܐܢ ܕܝܬ ܓܘܓܐ ܡܢ ܚܕ ܐܢܫܐ ܨܦܝܝ، ܝܕܥ ܠܝ ܡܘܕܝ ܝܘܬ. ܝܥܢܝ ܐܦ ܐܢܬ ܨܦܝܝ ܒܬ ܗܘܬ. ܘܗܕܟܐ ܒܩܪܚ ܒܢܘܢ̈ܢ، ܟܐ ܚܕܪܚ ܠܗ ܚܘܪ̈ܢܐ ܒܬ ܗܘܝ ܨܦܝܝ. ܐܢ ܗܘܝ ܨܦܝܝ، ܟܐ ܗܘܚ ܪܗܬ. ܚܘܪ̈ܢܐ ܠܐ ܗܘܝ ܨܦܝܝ، ܐܡܪܚ ܦܐܫ ܡܚܕܝܐ. ܒܬ ܐܚܢܢ ܒܢܘܢ̈ܢ ܩܝܡ ܡܢ ܙܥܘܪܘܬܐ ܟܠܗ، ܝܥܢܝ ܡܢ ܐܠܗܐ، ܕܐܟܝ ܒܬ ܗܘܝ؟ ܡܟ ܡܢܝ ܒܬ ܗܘܝ؟ ܠܐ، ܡܟ ܐܠܗܐ ܒܬ ܗܘܝ ܒܓܢܗ، ܡܟ ܫܘܡܗܐ ܕܐܠܗܐ. ܗܠܒܬ ܠܐ ܝܘܢ ܒܐܡܪܐ ܒܬ ܗܘܝ ܡܟ ܐܠܗܐ. ܐܚܢܝ ܫܘܡܗܐ ܕܝܢ نسبي ܝܠܗ. ܝܥܢܝ ܐܚܢܝ ܒܥܝܚ، ܐܠܗܐ ܝܒܥܐ، ܐܠܗܐ ܝܒܥܐ، ܒܣ ܚܘܒܐ نسبي ܝܠܗ بالنسبة للحب المطلق. ܐܚܢܝ ܟܠ ܡܢܕܝ ܐܝܬܠܢ ܚܕܟܡܐ ܡܢ ܪܒܐ. ܐܠܗܐ ܟܐ ܦܚܠ، ܐܦ ܐܚܢܝ ܦܚܠܢ̈ܐ ܝܘܚ، ܒܣ ܐܚܢܝ ܠܐ ܝܘܚ ܡܐܟ ܐܠܗܐ. ܐܚܢܝ ܐܠܗܐ ܦܚܠ ܟܠ ܟܠܢܐܝܬ، ܓܘܪܐ ܝܠܗ ܦܚܠܬܗ. ܐܚܢܝ ܦܚܠܚ محدود ܝܠܗ. ܚܕ ܓܗܐ ܟܐ ܡܬܚ شروط، ܦܚܠܢܘܟ ܒܣ ܓܪܓ ܗܕܟ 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 ܥܒܕܬ. ܦܚܠܢܘܟ ܒܣ ܓܪܓ ܠܐ ܠܝܬܢ ܡܘܕܝ. ܦܚܠܢܘܟ ܒܣ بشرط. ܐܚܢܝ ܗܕܟܐ ܐܡܪܚ. ܐܠܗܐ ܠܐ، ܟܐ ܦܚܠ، ܦܪܩ ܠܗ ܘܙܠ ܠܗ، ܝܠܗ ܒܘܫ ܪܒܐ. ܒܘܬ ܕܐܗܐ ܟܠ ܡܢܕܝ ܕܐܝܬ ܓܘܢ ܫܘܡܗ̈ܐ، ܝܠܗ ܚܕܟܐ ܡܢ ܪܒܐ، ܝܥܢܝ ܕܡܪܝܐ، ܚܕܟܐ ܡܢ ܪܒܐ ܝܠܗ. ܗܕܝܐ ܚܕ ܒܘܩܪܐ ܐܚܪܢܐ ܐܝܬ ܠܝ. ܐܢܐ ܒܩܘܪܐ ܝܘܢ ܒܘܩܪܐ ܩܕ ܗܘܐ ܚܕܟܐ active، ܝܥܢܝ ܗܘܐ ܚܕܟܐ ܒܘܫ ܝܗܒܠܬܐ ܘܫܩܠܬܐ ܩܕ ܠܐ ܗܘܐ ܣܩܛ ܕܫܪܟܝܬܘܢ ܡܢܝ. ܩܡܘ ܟܐ ܐܬܚ ܠܒܝܬܐ ܕܡܪܝܐ؟ ܩܡܘ ܟܐ ܐܬܚ ܠܒܝܬܐ ܕܡܪܝܐ؟ ܡܨܝܬܘܢ ܩܐ ܫܪܟܝܬܘܢ ܒܝܗ ܩܐ ܩܠܘܟܘܢ. ܩܡܘ ܟܐ ܐܬܚ ܠܒܝܬܐ ܕܡܪܝܐ؟ ܥܙܝܙܬܐ ܦܦܐ. ܡܢܕܝ ܩܕܡܝܐ ܩܕ ܡܥܒܕܚ ܒܚܛܝܬܢ. ܚܝܬ. ܡܢܕܝ ܬܪܝ ܩܕ ܫܩܠܚ ܡܢ ܫܦܩܬ ܘܪ̈ܚܡܐ ܕܝܗ. ܚܝܬ. ܟܐ ܐܬܚ ܠܒܝܬܐ ܕܡܪܝܐ ܗܠܒܬ ܩܐ ܨܠܘܬܐ، ܩܐ ܨܠܘܬܐ ܟܐ ܐܬܚ، ܡܢܕܝ ܩܕܡܝܐ، ܩܐ ܨܠܘܬܐ. ܩܡܘ؟ ܣܒܒ ܡܪܢ ܐܡܪܐ ܝܠܗ ܒܝܬܝ ܒܝܬܐ ܕܨܠܘܬܐ ܟܐ ܦܐܫ ܩܪܝܐ. ܦܘܡ ܕܨܠܘܬ. ܒܝܬܝ ܒܝܬܐ ܕܨܠܘܬܐ ܟܐ ܦܐܫ ܩܪܝܐ. ܐܡܝܪܐ ܝܠܗ ܓܘ ܗܝܟܠܐ ܩܐ ܕܐܢܝ ܕܝܗܘܘ ܥܒܝܕܐ ܒܝܬܐ، ܒܝܬܐ ܕܓܦܝ ܘܓܠܠܝ، ܒܝܬܐ ܒܝܬܐ ܕܨܠܘܬܐ ܝܠܗ. ܟܐ ܐܬܚ ܩܐ ܨܠܚ، ܡܘܕܝ ܨܠܘܬܐ؟ ܐܬ ܐܡܝܪܐ ܝܠܗ ܡܝܩܪܐ، ܨܠܘܬܐ ܣܓܝܐܢܝܬܐ، جماعية. ܣܒܒ ܡܪܝܐ ܒܥܐ ܫܪܟܚ ܚܕ ܓܗܐ ܟܠܢ ܫܪܟܚ ܨܠܘܬܐ، ܝܥܢܝ ܬܗܘܐ ܡܘܕܠܐ. ܐܝܢܐ ܟܠ ܚܕ ܡܨܐ ܨܠܐ ܓܘ ܒܝܬܗ، ܒܣ ܨܠܘܬܐ ܬܗܘܐ ܟܠܗ ܡܘܕܠܐ ܐܝܟ ܡܨܚ ܥܒܕܚ ܠܗ ܓܘ ܒܝܬܐ ܕܡܪܝܐ. ܟܐ ܐܬܚ ܩܐ ܫܟܪܚ ܘܬܫܒܚܚ ܠܡܪܝܐ. ܟܐ ܐܬܚ، ܫܟܪܬܐ ܘܬܫܒܚܬܐ ܠܡܪܝܐ ܝܠܗ ܘܠܝܬܐ ܠܢ ܓܪܓ ܥܒܕܚ ܠܗ. ܣܒܒ ܡܪܝܐ ܐܠܗܐ ܝܗܒܠ ܝܠܗ ܪܒܐ. ܝܗܒܠ ܝܠܗ ܪܒܐ ܒܘܫ ܡܢ ܚܫܚܬܢ. ܠܐ ܚܫܝܚܐ ܘܝܗܒܠ ܝܠܗ ܒܘܫ ܡܢ ܡܢܕܝ ܕܚܫܝܚܐ ܝܘܚ ܥܠܘܗ. ܐܘܦ ܒܪܘܢܗ، ܝܥܢܝ، ܩܡ ܡܩܛܠ ܠܗ ܩܐ ܒܘܬ ܚܛܪ ܕܝܢ. ܒܘܬ ܕܐܗܐ ܝܠܗ ܝܗܒܢ ܗܡܫܐ ܓܪܓ ܫܟܪܢ، ܗܡܫܐ. ܗܡܫܐ ܟܠ ܥܕܢܐ. ܟܐ ܐܬܚ ܩܐ ܫܪܟܚ ܒܪ̈ܙܐ ܐܠܗܝ̈ܐ ܐܝܟ ܕܐܡܝܪܗ ܚܬܐ. ܩܕ ܗܡܫܐ ܪ̈ܙܐ ܐܠܗܝ̈ܐ ܝܠܗ ܥܒܕܚ ܕܐܢܝ ܡܝ̈ܐ ܐܟܠܬܐ ܘܫܬܝܬܐ ܩܕ ܚܝܝ ܓܘܢ ܗܡܫܐ، ܝܗܒܝ ܠܢ ܚܝܘܬܐ. ܟܐ ܐܬܚ ܩܕ ܡܩܪܒܚ ܕܒܚ̈ܐ ܪ̈ܘܚܢܝܐ، ܡܩܪܒܚ ܕܒܚ̈ܐ ܪ̈ܘܚܢܝܐ ܟܬܒܐ ܩܕܝܫܐ. ܓܪܓ ܡܩܪܒܚ ܓܢܬܢ ܕܒܚ̈ܐ ܪ̈ܘܚܢܝܐ، ܟܐ ܐܡܪ ܩܫܐ ܓܘ ܪ̈ܙܐ. ܘܐܢ ܩܪܒ ܠܗ ܕܒܚ̈ܐ، ܕܒܚ̈ܐ ܚܝ̈ܐ ܪ̈ܘܚܢܝܐ، ܓܪܓ ܐܝܐ ܐܡܪ ܓܘ ܒܘܬ ܕܐܚܢܝ ܐܠܗܐ ܒܥܐ ܡܢܢ ܡܩܪܒܚ ܠܐ ܒܣ ܐܟܠܬܐ ܘܫܬܝܬܐ ܘܡܝܚ ܒܣܪܐ ܘܠܝܬܢ ܡܘܕܝ. ܒܥܐ ܐܚܢܝ، ܒܥܐ ܠܢ ܐܚܢܝ ܗܘܚ ܕܒܚ̈ܐ، ܐܚܢܝ ܓܘ ܕܘܟܪܢܢ ܐܚܢܝ. ܐܚܢܝ ܓܢܢ، ܐܗܐ ܓܢܢ ܐܡܪܚ ܝܐ ܡܪܝܐ ܐܫܩܘܠ ܠܗ. ܝܥܢܝ ܗܡ ܗܕܟ ܡܛܝܐ ܡܨܦܝܐ ܓܢܝ ܐܝܟ ܕܐܡܝܪܝ ܘܬܘܡܙ ܠܗ ܘܫܠܝܦܐ ܨܘܠܝ ܘܬܚܡܢܝܬܝ ܘܫܚܬܝ ܘܡܩܪܒܢ ܠܗ ܩܐ ܡܪܝܐ، ܐܡܪܢ ܦܠܘܚ ܒܝܝ ܐܬܝ ܩܕ ܦܐܫ ܝܩܝܪܐ ܫܡܘܟ. ܠܐ ܒܣ ܓܘ ܒܝܬܐ، ܓܘ ܟܠ ܕܘܟܬܐ ܦܠܘܚ ܒܝܝ ܝܐ ܡܪܝܐ. ܘܐܬܚ ܩܐ ܡܥܒܪܬܐ ܕܥܕܢܐ ܪܘܚܢܝܬܐ ܓܘ ܚܕܘܪܐ ܕܡܪܝܐ، ܥܕܢܐ ܪܘܚܢܝܬܐ. ܥܕܢܐ ܪܘܚܢܝܬܐ ܣܢܝܩܐ ܝܘܚ ܐܚܘܢܘ̈ܬܝ، ܣܢܝܩܐ ܥܕܢܐ ܪܘܚܢܝܬܐ. ܣܒܒ ܟܠܗ ܥܕܢܐ ܐܢ ܐܫܬܐ ܫܒܥܐ ܝܘܡܢ̈ܐ ܕܥܒܕܚ ܠܗ، ܟܠܗ ܠܐ، ܝܥܢܝ، ܡܨܢ ܐܡܪܢ ܒܠܟܐ 90 ܓܘ 100، 90 ܓܘ 100، ܟܠܗ ܠܐ ܝܠܗ ܪܘܚܢܝܬܐ. ܝܗܘܐ ܕܒܝܫܬܐ ܒܥܠܡܐ ܘܫܘܠܐ ܘܫܘܠܢ̈ܐ ܕܚܝܘܬܐ. ܒܘܬ ܕܐܗܐ ܣܢܝܩܐ ܝܘܚ ܠܥܕܢܐ ܪܘܚܢܝܬܐ. ܩܡܘ ܣܢܝܩܐ ܝܘܚ ܠܥܕܢܐ ܪܘܚܢܝܬܐ؟ ܩܕ ܪܓܫܚ ܒܚܕ ܚܝܠܐ ܓܘܢ، ܘܪܓܫܚ ܒܚܕܘܬܐ، ܘܪܓܫܚ ܒܚܘܒܐ ܕܐܠܗܐ. ܘܩܕ ܟܡܐ ܕܗܘܝ ܠܦܐ ܕܝܡܐ، ܟܡܐ ܕܗܘܝ مشاكل، ܟܡܐ ܕܗܘܝ ܡܢܕܝܢ̈ܐ ܚܪܒܐ ܓܘ ܥܠܡܐ، ܩܕ ܠܐ ܡܚܝ ܐܠܝ ܡܢ ܦܠܝ. ܒܘܬ ܕܐܗܐ ܐܚܢܝ ܐܗܐ ܥܕܢܐ ܪܘܚܢܝܬܐ ܒܫܒܩܐ ܠܢ ܚܝܠܢ̈ܐ، ܚܕܝܐ. ܚܙܝܡܘܢ، ܚܕ ܡܢܕܝ ܗܘܐ ܓܘ computer، computer ܗܘܐ ܚܕ ܡܢܕܝ ܓܘܗ، ܐܝܓܗ ܕܝܠܗ ܠܝܩ، ܐܝܐ، ܡܘܕܝ ܥܒܕܚ؟ ܟܠܐ ܠܗ، ܠܐ ܝܠܗ، ܝܥܢܝ ܦܝܫ ܠܗ ܝܩܘܪܐ، ܟܠܐ ܠܗ، ܡܘܕܝ ܥܒܕܚ؟ ܟܐ ܩܝܡܚ ܥܒܕܚ ܐܝܐ start ܐܘܡ، restart. ܩܡܘ؟ ܩܕ ܚܕ ܓܗܐ ܐܚܪܬܐ، ܝܥܢܝ ܦܠܚ ܨܦܝܝ. ܐܘܦ ܐܚܢܝ ܐܗܐ ܪܘܚܢܝܬܐ ܗܕܟܐ ܥܒܕܐ ܒܝܢ. ܡܢ ܝܗܘܚ ܩܪܝܪܐ، ܝܗܘܚ ܪܚܝܩܐ، ܝܗܘܚ ܡܘܕܝ ܥܒܕܐ، ܫܒܩܐ ܠܢ ܚܕܟܐ ܦܫܚܢܚ، ܩܘܚ، ܦܝܫܚ ܨܦܝܝ، ܘܚܕ ܓܗܐ ܐܚܪܬܐ ܕܥܪܚ ܠܒܬܘ̈ܬܢ ܚܕܟܐ ܚܝܠܢ̈ܐ ܗܢܐ، ܘܡܨܚ ܓܘܓܚ ܨܦܝܝ. ܗܕܟܐ ܥܒܕܐ ܒܝܢ ܥܕܢܐ ܪܘܚܢܝܬܐ. ܘܩܕ ܚܝܚ ܗܝܡܢܘܬܢ ܒܚܕܐ ܓܢܐ. ܚܙܝܡܘܢ. ܒܚܕܐ ܓܢܐ. ܗܝܡܢܘܬܐ ܚܝܚ ܠܗ ܒܚܕܐ ܓܢܐ ܡܘܕܝ؟ ܘܚܕ ܠܒܐ ܡܚܕܒܐ ܒܫܪܝܟܘܬܐ ܪܘܚܢܝܬܐ. ܐܝܐ ܕܚܕ ܓܢܐ ܘܚܕ ܠܒܐ ܪܒܐ ܛܠܝܒܬܐ ܝܠܗ ܡܢܢ. ܝܥܢܝ ܟܠܢ ܐܚܢܢ ܗܘܐ ܠܢ ܚܕ ܓܢܐ. ܟܡܐ ܒܣܡܬܐ ܝܠܗ. ܘܚܕ ܠܒܐ. ܐܠܗ، ܝܥܢܝ ܟܠܢ ܦܝܫܐ ܚܕ. ܒܣ ܐܗܐ ܝܠܗ ܕܐܟܝ ܕܐܡܪܗ ܫܪܟܬܐ ܓܘ ܥܘܡܪܐ ܝܠܗ ܩܕ ܦܝܫܚ ܚܕ ܓܢܐ ܘܚܕ ܠܒܐ. ܐܝܟܐ ܒܚܙܚ ܠܗ؟ ܐܝܬ ܗܘܐ ܡܢܕܝ، ܒܣ ܩܡ ܬܠܩܚ ܠܗ. ܐܝܬ ܗܘܐ. ܐܝܟܐ ܐܝܬ ܗܘܐ؟ ܐܝܟܐ ܐܝܬ ܗܘܐ ܡܢܕܝ؟ ܐܝܬ ܗܘܐ ܓܘ ܟܬܒܐ ܩܕܝܫܐ، ܓܘ ܥܕܬܐ ܩܕܡܝܬܐ. ܓܘ ܦܪܟܣܝܣ ܕܫܠܝܚ̈ܐ، ܓܘ 4:32، ܒܐܡܪܐ ܝܠܗ: ܘܟܢܫܐ ܕܐܢܫ̈ܐ ܟܐ ܗܡܢܝ ܗܘܘ، ܝܗܘܐ ܚܕ ܓܢܐ ܘܚܕ ܠܒܐ، ܘܠܝܬ ܗܘܐ ܚܕ ܡܢܕܝ ܚܕ ܐܢܫܐ ܡܢܝܗܝ ܕܐܡܪ ܗܘܐ ܒܘܬ ܙܘܙ̈ܐ ܕܐܝܬ ܠܗ ܝܠܗ ܕܓܢܗ. ܐܝܢܐ ܟܠ ܡܢܕܝ ܕܝܗ ܝܗܘܐ، ܝܥܢܝ، ܕܟܠܗ. ܝܥܢܝ ܕܐܟܝ ܚܝܐ ܗܘܐ ܗܝܡܢܘܬܐ؟ ܝܥܢܝ ܐܝܬ ܗܘܐ ܠܗ ܚܩܠܬ̈ܐ، ܘܐܝܬ ܗܘܐ ܠܗ ܙܘܙ̈ܐ، ܘܝܦܠܚܝ ܗܘܘ. ܟܠ ܐܘܦ ܚܕ ܡܢܝܗܝ ܠܐ ܐܡܪ ܗܘܐ ܐܗܐ ܕܝܝ ܝܠܗ. ܟܠܝܗܝ ܐܡܪܝ ܗܘܘ ܐܗܐ ܕܟܠܢ ܝܠܗ. ܡܝܬܝ ܗܘܘ ܠܗ ܙܘܙ̈ܐ، ܡܬܝ ܗܘܘ ܠܗ ܩܐ ܡܩܠܬܐ ܕܫܠܝܚ̈ܐ. ܐܢܝ ܫܠܝܚ̈ܐ ܡܘ ܥܒܕܝ ܗܘܘ؟ ܝܦܠܥܝ ܗܘܘ ܠܟܠܗ. ܒܘܬ ܕܐܗܐ ܟܠܝܗܝ ܗܘܝ ܗܘܘ ܠܗ ܙܘܙ̈ܐ، ܐܘܦ ܚܕ ܠܐ ܗܘܐ ܣܢܝܩܐ. ܘܠܝܬ ܗܘܐ ܓܘܝܗܝ ܐܢܫܐ ܣܢܝܩܐ. ܠܝܬ ܗܘܐ ܓܘܝܗܝ ܐܢܫܐ ܣܢܝܩܐ. ܚܙܝܡܘܢ ܟܡܐ ܝܠܗ ܒܣܡܬܐ. ܐܝܓܗ ܕܗܘܚ ܚܕ ܠܒܐ ܘܚܕ ܓܢܐ، ܐܘܦ ܚܕ ܠܐ ܗܘܐ ܣܢܝܩܐ. ܐܘܦ ܚܕ. ܕܘܙܘܬܐ. ܐܝܬ ܗܘܐ ܡܢܕܝ ܓܘ ܥܕܬܐ، ܓܘ ܫܬܐܣܬܐ، ܓܘ ܫܪܝܬܐ، ܟܠܗ ܝܗܘܐ ܚܕ، ܐܝܬ ܗܘܐ ܚܕ، ܘܠܝܬ ܗܘܐ ܓܘܝܗܝ ܚܕ ܐܢܫܐ ܣܢܝܩܐ. ܟܡܐ ܝܠܗ ܒܣܡܬܐ؟ ܠܝܬ ܗܘܐ ܓܘܝܗܝ ܚܕ ܐܢܫܐ ܣܢܝܩܐ. ܣܒܒ ܟܠܝܗܝ ܚܝܝ ܗܘܘ ܚܕ ܠܒܐ ܘܚܕ ܓܢܐ. ܝܠܗ ܡܢܫܝܬܘܢ ܠܗ. ܚܕ ܠܒܐ ܘܚܕ ܓܢܐ. ܐܝܓܗ ܕܚܝܚ ܚܕ ܠܒܐ ܘܚܕ ܓܢܐ، ܐܘܦ ܚܕ ܡܢܢ ܠܐ ܗܘܐ ܣܢܝܩܐ. ܘܠܐ ܝܢ ܗܡܙܘܡܐ ܒܣ ܣܢܝܩܘܬܐ ܕܙܘܙ̈ܐ، ܝܥܢܝ ܠܐܟܐ. ܠܐ ܝܠܗ ܒܣ ܙܘܙ̈ܐ ܩܨܬ. ܒܪܢܫܐ ܠܐ ܝܠܗ ܒܣ ܙܘܙ̈ܐ ܣܢܝܩܐ. ܒܪܢܫܐ ܣܢܝܩܐ ܝܠܗ ܚܕ ܓܗܐ ܗܡܙܡܬ ܗܡܙܡܚ ܡܚܕܕܐ. ܒܣ ܐܝܓܗ ܕܗܘܚ ܚܕ ܠܒܐ ܘܚܕ ܪܘܚܐ، ܝܥܢܝ ܡܥܢܝܘܗ ܝܗܘܐ ܚܕ ܒܪܫܐ ܕܒܝܝ. ܝܘܢ ܣܩܝܕܐ ܒܪܫܐ ܕܒܝܝ، ܝܘܢ ܚܫܢܐ ܒܪܫܐ ܕܒܝܝ، ܝܘܢ ܚܕܝܐ ܒܪܫܐ ܕܒܝܝ. ܝܥܢܝ ܒܫܪܟܚ ܥܘܕܠܐ ܓܘ ܟܠ ܡܢܕܝ. ܗܡ ܐܢ ܬܝܢ ܚܫܢܐ ܒܬ ܗܘܬ ܚܫܢܐ، ܘܐܢ ܬܝܢ ܚܕܝܐ ܒܬ ܗܘܬ ܚܕܝܐ، ܘܐܢ ܬܝܢ ܣܩܝܕܐ ܒܬ ܣܩܕܬ، ܣܒܒ ܒܘܬ ܪܫܐ ܕܒܝܝ ܚܕ ܠܒܐ ܝܘܚ. ܓܘ ܠܒܐ ܡܐ ܗܘܐ؟ ܟܠܗ ܪܓܫܐ، عواطف. ܝܥܢܝ ܣܒܒ ܚܕ ܠܒܐ ܐܝܬܠܢ ܒܪܫܐ ܓܘ ܥܘܕܠܐ. ܩܐ ܕܐܟܝ ܪܒܐ ܒܣܝܡܐ ܝܗܘܐ ܐܗܐ ܡܢܕܝ ܓܘ ܥܕܬܐ ܩܕܡܝܬܐ. ܒܘܬ ܕܐܗܐ، ܚܙܝܡܘܢ ܚܕ ܡܢܕܝ ܒܐܡܪܐ ܝܠܗ ܡܪܝܐ ܝܥܒܕ ܠܢ ܬܢܒܐ ܥܠܗ ܪܒܐ، ܝܥܒܕ ܠܢ عقوبات ܪܒܐ ܒܕܘܙܘܬܐ، ܐܝܓܗ ܕܠܐ ܡܫܡܥܚ ܐܠܗ ܓܪܓ ܝܕܥܚ ܠܗ ܡܪܝܐ ܐܠܗܐ، ܐܢ ܠܐ ܡܫܡܥܚ ܠܟܠ ܡܢܕܝܢ̈ܐ ܕܐܡܝܪܝ ܠܝ ܒܘܬ ܩܕܝܫܘܬܐ، ܒܘܬ ܨܦܝܘܬܐ، ܒܘܬ ܐܝܓܗ ܕܥܒܪܚ ܘܗܘܚ ܩܘܪܒܐ ܕܡܪܝܐ، ܐܠܗܐ ܟܐ ܡܚܐ. ܝܠܗ ܢܘܪܐ ܐܟܘܠܐ، ܟܐ ܡܚܐ، ܟܐ ܡܩܕ. ܗܪ ܡܫܝܚܐ ܒܓܢܗ ܡܘ ܥܒܕ ܠܗ؟ ܫܩܠ ܠܗ ܩܢܟܝ ܘܦܘܠܛ ܠܗ. ܡܚܝܐ، ܦܠܘܛܐ. ܒܝܬܝ ܒܝܬ ܨܠܘܬܐ ܝܠܗ، ܘܐܚܬܘܢ ܩܡ ܥܒܕܝܬܘܢ ܠܗ ܒܝܬ ܕܓܠܒܝ̈ܐ. ܐܗܐ ܡܫܝܚܐ ܒܓܢܗ ܥܒܝܕܐ ܠܗ. ܟܐ ܡܚܐ. ܐܘܦ ܐܠܗܐ ܟܐ ܡܚܐ ܠܢ ܓܘ ܪܒܐ ܡܢ ܣܗܡܐ ܕܚܝܘܬܢ. ܡܢܦܠ ܠܢ ܓܘ ܡܪܥܐ، ܡܚܐ ܠܢ. ܓܪܓ ܪܓܫܚ ܒܘܬ ܕܐܢܝ ܡܢܕܝܢ̈ܐ. ܠܐ ܐܡܪܚ ܐܠܗܐ ܠܐ، ܝܥܒܕ ܠܢ ܬܢܒܐ، عقوبة، تأديب. ܘܕܒܥܐ ܠܗ ܡܪܝܐ أدب ܠܗ، ܒܐܡܪܐ الذي يحبه الرب يؤدبه. ܝܥܒܕ ܠܗ تأديب. ܓܪܓ ܪܓܫܚ ܒܘܬ ܕܐܗܐ ܡܢܕܝ ܐܝܬܢ. ܒܚܫ ܠܐ ܬܝܐ ܒܗܡܙܡܝ ܒܣ مباراة، ܛܘܪ̈ܝܬܐ، ܓܘ ܒܝܬ ܐܠܗܐ. ܓܘ ܒܝܬ ܐܠܗܐ. مباراة، ܚܕ ܒܬ ܐܡܪ، ܙܡܪ ܙܡܪ̈ܝܬܐ ܐܢܝ ܕܥܠܡܐ. ܚܕ ܒܗܡܙܡܝ ܡܢܕܝܢ̈ܐ، ܬܐܙܚ ܙܒܢܚ، ܬܐܙܚ ܠܝܬܢ ܡܘܕܝ ܥܒܕܚ. ܝܥܢܝ ܐܝܬ ܡܢܕܝܢ̈ܐ، ܗܕܟܐ ܡܢܕܝܢ̈ܐ، ܐܟܐ ܓܘ ܒܝܬ ܐܠܗܐ. ܐܡܪܝ ܩܐܠܘܟ ܐܢܝ ܡܢܕܝܢ̈ܐ ܓܪܓ ܠܐ ܗܘܝ. ܐܢ ܕܒܫܚ ܒܘܬ ܕܐܢܝ ܡܢܕܝܢ̈ܐ، ܠܐ ܝܘܚ ܝܩܘܪܐ ܩܐ ܕܘܟܬܐ ܕܐܠܗܐ، ܘܐܢ ܠܐ ܝܩܪܚ ܐܠܗܐ ܟܐ ܡܚܐ. ܘܒܘܬ ܕܐܗܐ ܒܚܙܚ ܩܕ ܒܛܠܒܐ ܝܠܗ ܡܪܝܐ ܐܠܗܐ ܓܘ ܣܦܪܐ ܕܕܒܪܝܡܢ، ܝܠܗ أخبار، ܒܐܡܪܐ ܝܠܗ ܩܕܫܘ ܡܢ ܒܝܬܐ ܕܐܠܗܐ ܕܝܠܗ ܓܘܘܟܘܢ ܘܦܠܛܘܢ ܟܠ ܡܢܕܝ ܫܚܬܢܐ ܡܢ ܒܝܬܐ ܕܡܪܝܐ. ܦܠܛܘܢ الرجس، ܦܠܛܘܢ ܡܢ ܒܝܬܐ ܕܐܠܗܐ. ܐܠܗܐ ܝܠܗ ܒܛܠܒܐ ܡܢܢ ܦܠܛܚ رجس، ܦܠܛܚ ܡܢܕܝ ܫܚܬܢܐ ܡܢ ܒܝܬܐ ܕܐܠܗܐ. ܡܢܕܝ ܒܛܠܒܐ ܒܐܡܪܐ ܐܚܬܘܢ ܗܘܝܡܘܢ ܩܕܝܫ̈ܐ، ܩܕ ܗܘܝܡܘܢ ܩܕܝܫ̈ܐ. ܘܒܐܡܪܐ ܝܠܗ ܦܠܛܘܢ ܫܚܬܐ ܡܢ ܒܝܬܐ ܕܓܘ ܕܡܪܝܐ، ܓܪܓ ܦܠܛܚ ܠܗ. ܝܥܢܝ ܫܘܠܐ ܕܟܠ ܚܕ ܡܢܢ ܦܠܛ ܗܘ ܫܚܬܐ ܡܢ ܒܝܬܐ ܕܐܠܗܐ. ܠܐ ܝܠܗ ܒܣ ܫܘܠܐ ܕܩܫ̈ܐ ܘܫܡܫ̈ܐ. ܐܝܟ ܕܚܙܝܐ ܫܚܬܐ ܓܪܓ ܓܪܒܚ ܦܠܛܚ. ܒܣ ܠܐ ܝܠܗ ܡܥܢܝܐ ܐܙܠܢ ܦܠܫܢ ܡܢ ܕܐܗܐ ܘܐܙܠܢ ܦܠܫܢ ܡܢ ܕܐܘܐ ܘܐܙܠܢ ܗܡܙܡܢ ܡܢ، ܠܐ. ܓܪܒܢ ܐܢܐ ܚܙܝܢ ܚܕ ܡܢܕܝ ܒܬ ܚܠܛܐ ܒܬ ܚܘܢܝ، ܗܡܙܡܢ ܡܢܗ ܒܠܫܢܐ ܪܒܐ ܒܣܝܡܐ، ܐܡܪܢ ܐܗܐ ܚܠܛܐ ܝܠܗ ܠܐ ܗܘܝܐ. ܐܝܓܗ ܕܗܡܙܘܡܐ ܝܠܗ ܚܕ ܡܢܕܝ ܚܠܛܐ ܐܡܪܢ ܠܗ ܠܐ ܗܘܝܐ ܗܡܙܡܬ ܠܐ ܕܚܕ ܒܠܫܢܐ ܒܣܝܡܐ. ܘܟܠ ܚܕ ܐܙܠ ܒܐܘܪܚܐ ܕܡܫܝܚܐ ܒܚܘܒܐ، ܐܝ ܚܦܠܘܬܐ ܫܚܬܐ ܕܣܛܢܐ ܡܢ ܓܘܢ ܪܦܚ ܠܗ ܒܕܪ. ܒܝܕܥܬܘܢ ܕܐܟܝ؟ ܓܪܓ ܐܗܐ ܡܢܕܝ ܓܪܒܚ ܟܠܢ ܦܠܚܚ ܠܗ، ܬܡܙܚ ܒܝܬܐ ܕܐܠܗܐ. ܩܕܡܬܐ ܬܡܙܚ ܓܢܢ، ܘܚܪܬܐ ܐܚܪܢܐ. ܣܒܒ ܓܪܓ ܫܪܚ ܡܢ ܓܢܢ ܐܚܢܝ. ܠܐ؟ ܘܚܕ ܡܢܕܝ ܐܚܪܢܐ ܡܪܝܐ ܐܠܗܐ ܟܐ ܡܚܐ ܠܗ ܥܠܢ، ܐܝܓܗ ܕܝܗܒܠ ܠܢ ܬܢܒܐ، عقوبة، ܝܠܗ ܐܝܓܗ ܕܢܫܚ ܦܘܩܕܢ̈ܗ، ܟܐ ܢܫܚ ܠܗ. ܪܒܐ ܡܢܕܝܢ̈ܐ ܐܠܗܐ ܟܐ ܐܡܪ ܠܢ ܟܐ ܢܫܚ ܠܗ. ܚܙܝ، ܐܠܗܐ ܠܝܬ ܠܗ ܫܩܠܬܐ ܕܦܬܐ. ܠܐ ܚܫܒܚ ܐܠܗܐ ܫܩܠ ܦܬܐ. ܟܐ ܡܚܐ ܩܐ ܕܗܘ ܕܝܠܗ ܒܘܫ ܩܘܪܒܐ ܡܢܗ، ܒܘܫ ܡܢ ܕܗܘ ܕܝܠܗ ܪܚܩܐ ܡܢܗ. ܝܥܢܝ ܚܙܝܡܘܢ، ܐܒܝܗ ܘܐܒܝܢܕܒ، ܐܢܝ ܒܢܘܢ̈ܐ ܕܐܗܪܘܢ ܟܗܢܐ، ܒܪܘܢ ܐܗܪܘܢ ܟܗܢܐ ܓܘ ܣܦܪܐ ܕܠܘܝ̈ܐ. ܡܘܥܒܪܝ ܢܘܪܐ، ܓܪܓ ܡܥܒܪܝ ܗܘܘ ܢܘܪܐ ܕܟܝܬܐ ܠܡܕܒܚܐ ܕܐܠܗܐ. ܐܗܐ ܗܕܟܐ ܐܡܝܪܗ ܐܠܗܐ، ܡܘܥܒܪܝ، ܙܠܗ ܡܘܥܒܪܐ ܚܕ ܢܘܪܐ ܠܐ ܕܟܝܬܐ. ܚܕ ܢܘܪܐ ܠܐ ܕܟܝܬܐ ܩܕ ܥܒܕܝ ܛܦܝ ܒܣܡܐ ܥܠܗ، ܩܡ ܟܦܠܒܢܝ ܠܗ ܒܡܕܒܚܐ ܕܡܪܝܐ، ܒܕܐܗܐ ܫܘܠܐ ܠܐ ܨܦܝܝ. ܬܘܪܗ ܦܘܩܕܢܗ، ܡܘܢܫܐ ܠܗ. ܒܣ ܐܠܗܐ ܡܘܕܝ ܒܝܗ؟ ܩܡ ܡܚܐ ܠܗ، ܐܡܪܐ ܢܘܪܐ، ܩܡ ܡܢ ܫܡܝܐ ܨܠܐ ܠܗ ܘܩܡ ܫܩܠܐ ܦܘܩܕܢܗ، ܩܡ ܬܠܩ ܠܗܘܢ ܩܐ ܕܐܢܝ ܬܪܝ ܟܗܢ̈ܐ. ܒܣ ܐܢܝ ܟܗܢ̈ܐ ܕܐܠܗܐ ܝܗܘܘ. ܐܢ ܩܐ ܟܗܢ̈ܐ ܗܕܟܐ ܐܕܒ. ܩܡ ܡܩܕ ܠܗ ܒܢܘܪܐ. ܩܡܘ؟ ܣܒܒ ܐܠܗܢ ܝܠܗ ܢܘܪܐ، ܐܟܘܠܐ. ܡܘ ܝܥܒܕ؟ ܟܐ ܡܩܕ. ܩܡ ܡܩܕ ܠܗܘܢ ܒܢܘܪܐ ܩܐ ܕܐܢܝ ܬܪܝ، ܣܒܒ ܠܐ ܡܘܫܡܥ ܠܗ، ܡܘܢܫܐ ܠܗ. ܗܡ ܐܚܢܝ ܡܘ ܒܬ ܥܒܕ ܒܝܢ؟ ܓܪܓ ܬܚܡܢܚ ܒܝܗ. ܠܐ ܓܪܒܚ ܡܢܫܝܚ ܚܒܪ̈ܢܐ ܕܐܠܗܐ ܘܦܘܩܕܢ̈ܐ. ܣܒܒ ܐܢܝ ܦܘܩܕܢ̈ܐ ܝܗܒܐ ܩܐܠܢ ܩܐ ܒܘܬ ܚܛܪ ܦܝܕܐ ܕܝܢ، ܠܐ ܝܢܐ ܩܐ ܒܘܬ ܚܛܪ ܕܡܣܩܕ ܠܢ ܒܝܗ. ܘܡܢܕܝ ܐܚܪܢܐ ܕܐܠܗܐ ܟܐ ܡܚܐ ܠܢ ܒܘܬ ܕܝܗ، ܓܪܓ ܪܓܫܚ ܐܢܝ ܡܢܕܝܢ̈ܐ ܐܡܪܢ ܩܕ ܚܕܟܐ ܬܚܡܢܚ ܒܝܗ، ܡܘܕܝ ܝܠܗ؟ ܕܠܐ ܦܪܡܝܚ. ܘܝܘܕܚ ܚܕ ܓܗܐ ܦܝܫܚ ܚܫܝܡܐ ܟܠܢ. ܝܥܢܝ ܩܕ ܠܐ ܐܡܪ ܠܐ ܡܙܕܝܘܟ، ܟܠܢ. ܐܘܟܝ؟ ܟܐ ܦܝܫܚ ܚܕ ܓܗܐ ܚܫܝܡܐ، ܠܐ ܦܪܡܝܚ، ܠܐ ܦܪܡܝܚ. ܗܕܝܐ ܓܘ ܗܝܡܢܘܬܐ، ܡܘܕܝ ܝܠܗ ܡܥܢܝܐ ܕܐܢܫܐ ܣܟܠܐ ܓܘ ܟܬܒܐ ܩܕܝܫܐ؟ ܒܩܪܝ ܠܗ ܩܐܠܘܟܘܢ. ܡܘܕܝ ܝܠܗ ܡܥܢܝܐ ܕܐܢܫܐ ܣܟܠܐ؟ ܡܘܕܝ ܝܠܗ ܡܥܢܝܐ؟ ܗܕܝܐ ܐܢܫܐ ܣܟܠܐ ܐܚܢܝ ܓܘ ܕܗܡܙܡܚ، ܝܥܢܝ ܓܘ ܚܝܘܬܢ، ܚܕ ܐܢܫܐ ܕܠܐ ܝܠܗ ܩܪܝܐ مدرسة، ܚܕ ܐܢܫܐ ܕܠܐ ܝܠܗ ܫܩܝܠܐ college، university مثلا، ܚܕ ܐܢܫܐ جاهل ܠܐ ܝܕܥ ܗܡܙܡ، ܚܕ ܐܢܫܐ أمي، ܗܕܟܐ ܠܐ ܗܕܟܐ ܚܫܒܚ ܠܗ. ܠܐ؟ ܒܣ ܡܘܕܝ ܝܠܗ ܡܥܢܝܐ ܕܐܢܫܐ ܣܟܠܐ ܓܘ ܟܬܒܐ ܩܕܝܫܐ؟ ܐܚܢܝ ܒܥܝܚ ܗܕܝܐ ܦܪܡܝܚ ܠܗ ܕܘܙ ܩܨܬ ܓܘ ܗܝܡܢܘܬܐ. ܡܢܝ ܡܨܝܬ؟ ܗܝ ܫܡܥ ܗܡܙܡ. ܒܨܘܪܐ ܕܗܝܡܢܘܬܐ. ܚܝܬ. ܫܡܥ ܐܡܪܐ ܝܠܗ ܒܨܘܪܐ ܕܗܝܡܢܘܬܐ. ܚܝܬ. ܡܢܕܝ ܐܚܪܢܐ؟ ܡܢܕܝ ܐܚܪܢܐ؟ ܗܐ؟ ܚܝܬ. ܚܝܬ. ܐܘܦ ܐܝܐ، ܝܥܢܝ ܡܘܢܫܐ ܠܘܟ ܦܘܩܕܢܐ. ܝܥܢܝ ܡܘܢܫܐ ܠܘܟ. ܠܝܬ. ܥܢܝܕ. ܗܐ. ܚܙܝܡܘܢ ܓܘ ܡܙܡܘܪܐ ܕ14، ܐܡܪܐ ܝܠܗ، ܚܙܝܡܘܢ. ܐܡܪܐ ܝܠܗ ܐܡܝܪܗ ܣܟܠܐ ܓܘ ܠܒܗ ܕܠܝܬ ܐܠܗܐ. ܣܟܠܐ. قال الجاهل في قلبه ليس إله. ܐܝܐ ܕܗܡܙܡ ܠܗ ܫܡܥ، ܠܝܬ ܗܝܡܢܘܬܐ. ܣܟܠܐ ܐܡܪܐ، ܚܕ ܡܢ أسباب ܕܣܟܠܘܬܐ ܝܠܗ ܐܝܓܗ ܕܠܐ ܗܝܡܢܚ ܒܐܠܗܐ. ܝܥܢܝ ܐܠܗܐ ܟܐ ܦܠܛܚ ܠܗ ܡܢ ܚܝܘܬܢ. ܝܥܢܝ ܪܒܐ ܣܟܠܐ ܝܘܚ ܠܐܟܐ. ܣܟܠܐ ܝܘܚ. ܒܣ ܐܢܝ ܕܗܕܟܐ ܐܡܪܝ ܚܫܒܝ ܓܢܝܗܝ ܦܪܡܝܢ̈ܐ، ܥܘܠܡܐ ܝܠܗ، ܥܠܡܐ ܕܚܕܟܡܐ ܠܐ ܗܝܡܢܝ ܒܐܠܗܐ. ܚܫܒܝ ܠܗ ܓܢܝܗܝ ܪܒܐ ܦܪܡܝܢ̈ܐ، ܡܛܝܐ ܝܠܗ ܚܕ ܕܪܓܐ، ܘܥܒܕܐ ܝܢܐ اكتشاف ܠܝܬ ܐܠܗܐ، ܕܘܢܝܐ ܒܓܢܗ ܝܠܗ ܒܪܝܬܐ. ܒܣ ܟܬܒܐ ܩܕܝܫܐ ܡܘܕܝ ܐܡܪ؟ ܐܡܪܐ ܝܠܗ ܐܢܝ ܕܐܡܪܝ ܗܕܟܐ ܝܠܗ ܣܟܠܐ. ܣܟܠܐ ܝܠܗ. ܩܡܘ؟ ܣܒܒ ܐܡܪܐ ܠܝܬ ܚܕ ܓܘܗ، ܣܒܒ ܚܪܒ ܠܗܘܢ ܐܡܪܐ، ܚܪܒ ܠܗܘܢ ܘܠܝܬ ܚܕ ܕܥܒܕ ܨܦܝܘܬܐ ܓܘܗ. ܚܪܒ ܠܗܘܢ، ܝܥܢܝ ܚܪܒ ܠܗܘܢ ܬܚܡܢܝܬ̈ܐ، ܟܠܗ ܦܘܠܚܢܐ ܝܠܗ ܚܪܒܐ. ܐܝܐ ܕܘܙ ܝܠܗ ܕܐܡܝܪܐ ܠܘܟܘܢ، ܟܠܗ جواب ܕܝܘܟܘܢ ܝܠܗ ܕܘܙ ܕܐܡܝܪܝ ܠܘܟܘܢ. ܘܓܘ ܗܘܫܥ ܡܘܕܝ ܝܠܗ ܒܐܡܪܐ؟ ܗܪ ܒܣ ܠܐ ܦܣܐ. ܡܘܕܝ ܝܠܗ ܒܐܡܪܐ ܒܣ، ܡܢܝ ܒܬ ܐܟܠ، ܡܘܕܝ ܝܠܗ ܒܐܡܪܐ ܗܘܫܥ ܢܒܝܐ؟ ܗܠܟ ܠܗ ܛܝܦܝ ܡܢ ܠܐ ܝܕܥܬܐ. ܗܠܟ ܠܗ، ܐܝܐ ܐܡܪܢ ܗܡܫܐ ܩܐܠܘܟܘܢ. ܗܠܟ ܠܗ، هلك شعبي من عدم المعرفة. ܗܠܟ ܠܗ. ܗܠܟ ܠܗ، ܝܥܢܝ ܩܡܘ ܗܠܟ ܠܗ؟ ܣܒܒ ܡܢ ܠܐ ܝܕܥܬܐ، ܠܐ ܝܕܥܬܐ ܕܡܘ؟ ܝܥܢܝ ܪܙܝܐ ܘܚܒܪܢܐ ܘܦܘܩܕܢܐ ܕܡܪܝܐ ܟܠܗ. ܐܢܝ ܕܝܘܚ ܐܡܪܐ ܡܢ ܓܪܓ ܠܐ ܡܢܫܐ. ܘܐܡܪܐ ܝܠܗ ܡܢ ܣܒܒ ܠܐ ܒܥܐ ܠܘܟ ܕܝܕܥܬ، ܠܐ ܒܥܐ ܠܘܟ ܕܝܕܥܬ. ܐܘܦ ܐܢܐ ܠܐ ܒܥܝܢ ܠܘܟ ܕܥܒܕܬ ܠܝ ܟܗܢܘܬܐ. ܠܐ ܒܥܝܢ، ܝܥܢܝ ܩܐ ܟܗܢܐ. ܡܢ ܣܒܒ ܠܐ ܒܥܐ ܠܘܟ، ܠܐ ܒܥܝܢܘܟ ܕܥܒܕܬ ܟܗܢܘܬܐ. ܡܢ ܣܒܒ ܐܡܪܐ، ولأنك نسيت شريعتي فأنا أيضا، ܐܡܪܐ ܝܠܗ، أنسى بنيك. ܡܢ ܣܒܒ ܡܘܢܫܐ ܠܘܟ ܫܪܥܬ ܕܝܝ، ܐܘܦ ܐܢܐ ܒܢܫܢ ܒܢܘܢܘܟ. ܚܙܝܡܘܢ؟ ܐܗܐ ܕܡܢܫܝܬܐ، ܕܠܐ ܥܒܕܚ ܦܘܩܕܢܐ ܕܡܪܝܐ ܘܢܫܚ ܠܗ، ܐܘܦ ܡܪܝܐ، ܐܝܓܗ ܕܐܚܢܢ ܪܚܩܐ ܝܘܚ ܡܢܗ، ܐܚܢܢ ܝܘܚ ܪܚܩܐ. ܐܘܦ ܗܘ ܠܐ، ܝܥܢܝ، ܚܝܘܬܢ ܠܐ ܒܪܟ ܠܗ، ܠܐ ܥܒܪ ܓܘ ܚܝܘܬܢ ܒܚܝܠܐ، ܝܥܢܝ، ܒܝܕܥܝܬܘܢ ܕܐܟܝ. ܦܝܫܚ ܪܚܩܐ ܡܢ ܡܪܝܐ، ܐܝܓܗ ܕܦܝܫܚ ܪܚܩܐ ܡܢ ܡܪܝܐ، ܟܠ ܡܢܕܝ ܠܐ ܗܘܐ ܒܣܝܡܐ، ܦܚܐ، ܩܪܝܪܘܬܐ، ܙܩܦܬܐ، ܚܝܘܬܐ ܓܘ ܦܓܪܐ، ܐܝܟ ܕܐܡܪܝ ܩܐܠܘܟܘܢ. ܒܘܬ ܕܐܗܐ ܕܠܐ ܡܫܬܡܥܢܘܬܐ ܕܡܪܝܐ، ܒܚܙܚ ܡܘܕܝ ܝܠܗ ܗܘܝܐ ܕܠܐ ܡܫܬܡܥܢܘܬܐ ܕܡܪܝܐ. ܐܝܬ ܗܘܐ ܚܕ ܡܠܟܐ ܥܘܙܝܐ ܫܡܗ. ܐܘܐ ܝܗܘܐ ܪܒܐ ܨܦܝܝ. ܝܗܘܐ ܚܕ ܡܠܟܐ ܝܗܘܐ، ܝܥܢܝ، ܓܘ ܐܘܪܫܠܡ. ܪܒܐ ܡܢ ܚܝܘܬܗ، ܝܥܢܝ، ܒܠܟܐ 50 ܫܢ̈ܐ ܡܢ ܚܝܘܬܗ ܝܗܘܐ ܡܢܬܝܐ. ܘܐܠܗܐ ܡܢܬܝܐ، ܝܥܢܝ. ܒܣ ܚܕ ܚܕ ܓܗܐ ܐܢܫܐ ܟܐ ܩܫܕܪ، ܐܝܓܗ ܕܚܕ ܡܛܐ ܚܕ ܕܪܓܐ، ܟܐ ܩܐܡ ܩܫܕܘܪܐ، ܩܡ ܠܗ ܡܘ ܥܒܕ ܠܗ، ܩܡ ܠܗ ܒܥܐ ܐܣܩ ܓܘ ܡܕܒܚܐ، ܓܘ ܩܘܕܫ ܩܘܕܫ̈ܐ، ܡܩܪܒ، ܝܥܢܝ، ܥܒܕ ܚܠܡܬ ܬܡܐ. ܚܕܐ ܕܐܟܝ، ܗܘ ܠܐ ܝܠܗ ܠܐ ܟܗܢܐ ܘܠܐ ܓܘܒܝܐ. ܓܘܪܒ ܠܗ ܡܠܟܐ، ܟܗܢܐ ܥܙܪܝܐ، ܘܪܒܐ ܡܢ ܟܗܢ̈ܐ، 80، ܒܠܟܐ 80 ܩܫ̈ܐ، ܩܕ ܡܟܠܝ ܠܗ، ܠܐ ܡܘܫܡܥ ܠܗ ܐܠܗ. ܠܐ ܡܘܫܡܥ ܠܗ. ܒܚܝܠܐ ܣܩ ܠܗ. ܕܐܟܝ ܕܚܕܟܡܐ ܕܝܡܐ ܦܠܚܝ ܚܝܠܐ ܓܘ ܥܘܡܪ̈ܢܐ. ܝܡܐ ܦܠܚܝ ܚܝܠܐ، ܚܫܒܝ، ܝܥܢܝ، ܟܣ ܐܠܗܐ ܚܕ ܡܨܐ ܡܦܠܚ ܚܝܠܐ. ܐܘܦ ܐܗܐ ܡܠܟܐ ܥܘܙܝܐ ܩܡ ܠܗ ܒܚܝܠܐ ܩܕ ܐܣܩ، ܐܝܓܗ ܥܙܪܝܐ ܟܗܢܐ ܘ80 ܡܢ ܩܫ̈ܐ ܡܢܗ ܒܥܝ ܡܟܠܝ ܠܗ، ܠܐ ܡܨܐ ܠܗ ܡܟܠܝ ܠܗ. ܩܡ ܠܗ ܣܩ ܠܗ ܒܚܝܠܐ، ܡܘ ܥܒܕ ܠܗ ܐܠܗܐ ܒܝܗ؟ ܝܕܥܝܬ ܡܘ ܥܒܕ ܠܗ ܐܠܗܐ ܒܝܗ؟ ܚܝܬ ܓܪܒܐ. ܩܡ ܡܛܦܐ ܠܗ ܓܪܒܐ. ܐܗܐ ܡܚܝܬܐ ܕܡܪܝܐ ܝܠܗ، ܡܚܐ، ܠܐ ܚܫܒܚ ܠܗ ܡܚܐ. ܘܡܘ ܒܪܐ ܠܗ ܒܝܗ ܒܬܪ ܩܡ ܡܛܦܐ ܠܗ ܓܪܒܐ؟ برص. ܡܘ ܒܪܐ ܠܗ ܒܝܗ؟ برص، ܐܝ. ܡܘ ܒܪܐ ܠܗ ܒܝܗ ܒܬܪ ܗܕܟ؟ ܚܝܬ. ܦܝܫܠܗ ܓܘ ܚܕܐ ܕܘܟܬܐ، ܝܕܥܬ ܐܝܓܗ ܕܝܗܘܕܝ̈ܐ ܦܪܫܝ ܗܘܘ ܠܗ، ܥܙܠܝ ܗܘܘ ܠܗ ܓܘ ܚܕܐ ܕܘܟܬܐ، ܦܝܫܠܗ ܕܗܝ ܕܘܟܬܐ ܗܠ ܡܝܬ ܠܗ. ܗܠ ܡܝܬ ܠܗ ܦܝܫܠܗ ܬܡܐ. ܗܘ ܕܩܫܕܪ ܘܡܦܠܚ ܚܝܠܐ، ܒܝܕ ܚܝܠܐ ܥܒܪ، ܗܕܟܐ ܟܐ ܗܘܐ. ܒܝܕܥܝܬܘܢ ܕܐܟܝ ܟܐ ܗܘܐ ܗܕܟܐ. ܒܘܬ ܕܐܗܐ ܣܢܝܩܬܐ ܝܠܗ ܡܢܕܝ ܩܕܡܝܐ ܐܚܘܢܘ̈ܬܝ ܩܕ ܫܡܥܚ ܠܚܒܪܐ ܕܡܪܝܐ، ܫܡܥܚ، ܣܒܒ ܫܡܥܬܐ، ܡܢ ܫܡܥܬܐ ܐܬܝܐ ܗܝܡܢܘܬܐ. ܘܫܡܥܬܐ ܒܚܒܪܐ ܕܡܪܝܐ، ܒܕܐܗܐ ܡܢ ܫܡܥܬܐ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ. ܘܓܪܓ ܓܪܒܚ ܫܡܥܚ ܨܦܝܝ، ܠܐ ܒܣ ܫܡܥܚ. ܒܐܡܪܐ ܝܠܗ ܡܢ ܕܐܝܬ ܠܗ ܢܬܝܬ̈ܐ ܡܫܝܚܐ ܫܡܥ، ܫܡܥ ܓܘ ܡܬܝ. ܐܝܬ ܓܘ عربي ܐܡܪܝ ܠܗ ܐܝܬ استماع ܘܐܝܬ إصغاء ܓܘ عربي. ܦܘܪܫܢܝܐ. ܠܐ، الاستماع ܠܐ الإصغاء. ܝܥܢܝ ܫܡܥܬܐ، ܡܫܡܥܬܐ، ܡܫܡܥܬܐ، ܐܝܓܗ ܕܡܫܡܥܢ، ܘܐܝܬ ܫܡܥܬܐ، ܓܪܓ ܦܪܫܚ، ܘܐܝܬ النظر ܘܐܝܬ البصر. ܒܣ ܐܝܓܗ ܕܚܙܢ، ܓܪܓ، ܐܝܓܗ ܕܓܫܩܢ، ܒܣ ܓܪܓ ܚܙܢ. ܠܐ ܒܣ ܚܝܪܢ ܗܕܟܐ ܒܝܚܝܢܐ ܠܐ ܝܘܢ ܚܙܝܐ ܟܘ ܡܢܕܝ، ܠܐ. ܓܪܓ، ܐܝܓܗ ܕܓܫܘܩܢ، ܓܪܓ ܚܙܢ. ܐܝܓܗ ܕܡܫܡܥܢ، ܓܪܓ ܫܡܥܢ. ܦܪܡܝܬܘܢ ܕܐܟܝ؟ ܒܘܬ ܗܕܟܐ ܒܛܠܒܐ ܝܠܗ ܡܢܢ ܐܠܗܐ ܩܕ ܫܡܥܚ ܘܚܙܚ ܕܘܙ. ܘܥܒܕܚ، ܘܥܒܕܚ. ܫܡܥܚ ܘܚܙܚ ܕܘܙ ܘܥܒܕܚ. ܩܡܘ ܓܪܓ ܥܒܕܚ؟ ܣܒܒ ܗܝܡܢܘܬܐ ܕܠܐ ܦܘܠܚܢܐ ܡܘܕܝ ܝܠܗ؟ ܡܝܬܬܐ ܝܠܗ. ܘܒܘܬ ܕܐܗܐ ܒܐܡܪܐ ܝܠܗ ܓܘ ܝܥܩܘܒ، ܒܐܡܪܐ ܝܠܗ: ܗܘܝܡܘܢ ܥܠܕܢ̈ܐ ܒܚܒܪܐ، ܠܐ ܫܡܥܢ̈ܐ، ܘܥܠܕܝܢ̈ܐ ܕܓܢܘܟܘܢ، ܝܥܢܝ خادعين نفوسكم. ܝܥܢܝ ܗܘܝܡܘܢ ܥܠܕܢ̈ܐ ܒܚܒܪܐ ܕܡܪܝܐ، ܠܐ ܒܣ ܡܫܡܥܢ̈ܐ. كونوا عاملين بالإيمان، لا فقط سامعين خادعين نفوسكم. ܓܪܓ ܝܕܥܚ ܠܗ. ܦܪܡܝܬܘܢ ܕܐܟܝ؟ ܐܢܐ ܡܢܕܝܢ̈ܐ ܟܠܗ ܓܪܓ ܝܕܥܚ ܠܗ. ܒܬ ܚܬܡܢ ܒܝܕ ܚܕܟܡܐ ܡܢܕܝܢ̈ܐ ܪܒܐ ܟܪܝܐ، ܩܕ ܫܩܠܚ ܠܗ ܡܢ ܓܢܢ، ܓܪܓ ܗܘܚ ܩܕܝܫ̈ܐ. ܩܡܘ؟ ܡܐܟ ܐܠܗܢ ܕܝܠܗ ܩܕܝܫܐ، ܓܪܓ ܗܘܚ ܐܚܢܢ ܩܕܝܫ̈ܐ. ܘܓܪܓ ܚܩܪܚ، ܦܐܫ ܚܩܝܪܐ ܐܠܗܐ ܓܘܢ، ܓܘ ܦܓܪܢ. ܩܡܘ؟ ܣܒܒ ܐܚܢܢ ܝܘܚ ܗܝܟܠܐ ܕܐܠܗܐ، ܘܓܪܓ ܚܩܪܚ ܠܗ ܡܪܝܐ ܓܘ ܕܐܗܐ ܗܝܟܠܐ. ܒܐܡܪܐ ܝܠܗ ܓܘ ܩܘܪ̈ܢܬܝܐ: ܩܡܘ ܠܐ ܝܬܘܢ ܒܝܕܥܝܐ ܕܦܓܪܘܟܘܢ ܝܠܗ ܗܝܟܠܐ ܕܐܠܗܐ؟ ܘܐܚܬܘܢ ܡܢܕܝ ܕܝܠܗ ܓܘܘܟܘܢ ܠܐ ܝܠܗ ܕܝܘܟܘܢ، ܐܝܢܐ ܦܝܫܐ ܝܠܗ ܙܒܝܢܐ ܒܕܡܐ ܕܡܪܢ. ܘܒܘܬ ܕܐܗܐ ܐܚܬܘܢ ܓܪܓ ܚܩܪܝܬܘܢ ܐܠܗܐ ܓܘ ܦܓܪܘܟܘܢ، ܓܘ ܪܘܚܘܟܘܢ. ܝܥܢܝ ܨܠܡܢܚ ܐܗܐ ܗܝܟܠܐ ܝܠܗ ܗܝܟܠܐ ܕܐܠܗܐ. ܐܡܐ ܓܪܓ ܟܡܐ ܐܚܢܢ، ܝܥܢܝ ܓܪܒܚ ܩܕ ܫܚܠܦܚ، ܘܓܪܓ ܟܡܐ ܐܗܐ ܦܓܪܐ ܕܝܢ ܡܩܪܒܚ ܠܗ ܕܒܚܬܐ ܩܐ ܡܪܝܐ، ܕܒܚܬܐ. ܐܝܓܗ ܕܝܘܚ ܒܐܬܝܐ ܠܒܝܬܐ ܕܡܪܝܐ، ܓܪܓ ܡܩܪܒܚ ܠܗ ܕܒܚܬܐ ܚܝܬܐ ܘܩܕܝܫܬܐ. ܘܡܢܕܝ ܐܚܪܢܐ ܓܪܓ ܦܪܡܝܚ، ܩܕ ܐܚܢܢ ܒܬܪ ܕܝܘܚ ܦܝܫܐ ܩܕܝܫ̈ܐ ܘܕܟܝ̈ܐ، ܘܦܝܫܚ ܗܝܟܠܐ ܕܐܠܗܐ، ܐܠܗܐ ܒܥܡܪܐ ܝܠܗ ܓܘܢ، ܦܝܫܚ ܒܥܝܚ ܠܐ ܒܥܝܚ ܝܚܣܪ ܕܡܫܝܚܐ. ܝܚܣܪ ܕܡܫܝܚܐ. ܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܐܢܐ ܝܘܢ ܝܚܣܪ ܕܡܫܝܚܐ. أنا أسير المسيح، ܒܐܡܪܐ ܝܠܗ ܦܘܠܘܣ ܫܠܝܚܐ. من أجلكم أيها الأمم، ܒܘܬ ܚܛܪ ܕܝܘܟܘܢ ܐܚܬܘܢ ܛܝܦ̈ܐ. ܐܢܐ، ܣܒܒ ܫܠܝܚܘܬܐ ܕܦܘܠܘܣ ܫܠܝܚܐ ܝܗܘܐ ܩܐ ܛܝܦ̈ܐ، ܩܐ أمم. عكس ܫܡܥܘܢ، ܝܗܘܐ ܩܐ ܝܗܘܕܝ̈ܐ. ܐܝܢܐ ܦܘܠܘܣ ܝܗܘܐ ܩܐ ܛܝܦ̈ܐ، ܝܥܢܝ رسالة ܕܝܗ، ܫܠܝܚܘܬܐ ܕܝܗ. ܘܡܢ ܗܕܟܐ ܐܚܢܢ ܐܡܪܚ، ܠܐ ܐܝܓܗ، ܠܐ ܟܠ ܡܢܕܝ ܓܪܓ ܥܒܕܚ ܠܚܝܡܐ ܝܠܗ ܩܐܠܢ. ܘܒܐܡܪܐ ܝܠܗ ܓܘ ܩܘܪ̈ܢܬܝܐ ܒܐܡܪܐ ܟܠ ܡܢܕܝ ܚܫܝܚܐ ܝܠܗ، ܘܐܝ ܐܡܪܢ ܗܡܫܐ، ܐܝܢܐ ܠܐ ܝܠܗ ܟܠ ܡܢܕܝ ܠܚܝܡܐ. ܟܠ ܡܢܕܝ ܚܫܝܚܐ ܝܠܗ، ܐܝܢܐ ܠܐ ܟܠ ܡܢܕܝ ܒܢܐ. كل شيء يحل، ولكن ليس كل شيء ملائم. كل شيء يحل لي، ولكن ليس كل شيء يبني. ܐܝܓܗ ܦܪܡܝܚ ܠܗ. ܦܚܠܬܐ ܡܪܢ ܒܥܪܒܝ ܩܕ ܦܪܡܝ، ܝܥܢܝ، ܕܐ ܕܐܟܝ. ܦܐܚܢܢ ܡܢ ܗܕܟܐ ܐܡܪܢ، ܠܐ ܒܪܝܐ ܐܡܪܚ، ܩܡ ܓܘ ܟܬܒܐ ܩܕܝܫܐ ܟܬܝܒܬܐ ܝܠܗ ܓܓܪܐ ܚܪܡ ܝܠܗ، ܟܬܝܒܬܐ ܝܠܗ، ܝܐ ܠܐ ܝܠܗ ܟܬܝܒܐ ܟܠ ܡܢܕܝ، ܒܣ ܡܢܕܝܢ̈ܐ ܒܐܡܪܐ ܝܠܗ ܟܠ ܡܢܕܝ ܥܒܕܬ ܠܗ ܠܚܝܡܐ ܝܠܗ ܠܦܓܪܘܟ. ܓܪܓ ܝܕܥܬ ܐܘܦ مخدرات ܠܐ ܝܠܗ ܟܬܝܒܐ، ܒܣ ܠܐ ܝܠܗ ܠܚܝܡܐ ܕܥܒܕܬ ܠܗ، ܗܝܟܠܐ ܕܐܠܗܐ ܝܠܗ ܦܓܪܘܟ. ܘܐܗܐ ܗܡܙܘܡܐ ܝܠܗ ܒܣܘ. ܡܢܕܝ ܐܚܪܝܐ ܬܚܪܢ ܠܗ، ܩܕ ܫܩܠܝܬܘܢ ܠܗ ܡܢܘܟܘܢ، ܓܪܓ ܥܒܕܝܬܘܢ ܠܗ، ܘܟܠܢ ܓܪܓ ܥܒܕܚ ܠܗ. ܚܙܝܡܘܢ ܡܐܟ ܕܨܚܨܝܚ، ܕܐܙܠܚ ܠܕܟܬܘܪ ܘܥܒܕܚ test ܐܢܐ ܨܚܨܝܬܐ ܕܦܓܪܢ ܘܨܚܨܝܬܐ ܕܨܚܬܐ ܕܝܢ. ܘܡܐܟ ܚܕ ܓܗܐ ܒܬ ܐܡܪܝ ܠܗ ܒܠܚ ܠܗ ܚܕ ܓܗܐ ܓܘ ܫܢܬܐ ܥܒܕܝ ܠܗ ܒܣܟܢܝܢܓ، ܥܒܕܝ ܠܗ check up ܘܟܠ ܡܢܕܝ ܥܒܕܝ ܠܗ ܠܐ. ܣܒܒ ܩܕ ܦܠܚܐ ܨܦܝܝ، ܐܘܦ ܐܚܢܢ ܪܘܚܢ ܗܕܟܐ ܝܠܗ ܣܢܝܩܬܐ. ܓܪܓ ܓܪܒܚ ܪܘܚܢ ܘܨܚܨܝܚ، ܓܪܒܚ ܦܓܪܢ ܘܨܚܨܝܚ ܓܢܢ ܘܪܘܚܢ. ܐܢܐ ܬܪܝ ܡܢܕܝܢ̈ܐ ܓܪܓ ܥܒܕܚ ܠܗ ܡܐܟ ܕܥܒܕܚ ܩܐ ܡܢܕܝܢ̈ܐ ܐܚܪ̈ܢܐ. ܗܕܝܐ ܡܘܕܝ ܝܠܗ ܒܐܡܪܐ ܓܘ ܦܘܠܘܣ ܫܠܝܚܐ ܓܘ ܩܘܪ̈ܢܬܝܐ؟ ܒܐܡܪܐ ܝܠܗ ܓܪܒܘܢ ܓܢܘܟܘܢ، ܐܝܬܢ، ܚܙܝܡܘܢ ܐܝܬܢ ܓܘ ܗܝܡܢܘܬܐ؟ ܓܪܒܘܢ ܓܢܘܟܘܢ، ܚܙܝܡܘܢ ܐܝܬܢ ܓܘ ܗܝܡܢܘܬܐ؟ ܓܪܓ ܓܪܒܚ ܠܗ ܡܢܕܝ. ܝܥܢܝ ܓܪܓ ܓܪܒܚ ܚܙܚ ܓܘ ܗܝܡܢܘܬܐ ܝܘܚ ܝܢ ܠܐ ܝܘܚ. ܨܚܨܝܚ ܓܢܢ. ܒܐܡܪܐ ܓܪܓ ܨܚܨܝܚ ܓܢܢ. ܩܡܘ ܠܐ ܝܬܘܢ ܒܝܕܥܝܐ ܐܢ ܡܫܝܚܐ ܓܘܘܟܘܢ ܝܠܗ ܝܢ ܠܐ؟ ܐܢ ܠܐ ܝܠܗ ܓܘܘܟܘܢ، ܗܡ ܐܚܬܘܢ ܡܣܠܝܐ ܝܬܘܢ. ܝܥܢܝ ܠܐ ܝܠܗ ܓܘܢ ܡܫܝܚܐ، ܗܡ ܐܚܢܢ ܡܣܠܝܐ ܝܘܚ. ܒܣ ܓܪܓ ܨܚܨܝܚ ܘܓܪܒܚ ܚܙܚ ܡܫܝܚܐ ܓܘܢ ܝܢ ܠܐ، ܓܪܓ ܝܕܥܚ ܠܗ ܡܢܕܝ. ܐܗܐ ܛܠܒܐ ܝܠܗ ܡܢܢ. ܘܡܢܕܝ ܐܚܪܢܐ ܓܪܓ ܨܚܨܝܚ ܓܢܢ، ܐܝܓܗ ܕܝܘܚ ܩܪܒܐ ܠܗ ܦܓܪܐ ܘܕܡܐ ܕܡܪܢ. ܩܡܘ؟ ܩܡܘ؟ ܣܒܒ ܒܐܡܪܐ ܝܠܗ، ܚܙܝܡܘܢ، ܒܐܡܪܐ ܝܠܗ ܓܘ ܟܬܒܐ ܩܕܝܫܐ ܓܘ ܩܘܪ̈ܢܬܝܐ ܒܐܡܪܐ ܝܠܗ، ܫܬܐ ܕܡܐ ܘܩܪܒ ܦܓܪܐ ܕܠܐ ܚܫܚܬܐ، ܡܘܕܝ ܝܠܗ؟ ܡܘܕܝ ܝܠܗ؟ ܓܘܢܗܟܪ، مجرم في جسد الرب. ܓܘܢܗܟܪ ܦܓܪܐ ܕܡܪܢ. ܦܘܠܘܣ ܫܠܝܚܐ ܝܠܗ ܒܐܡܪܐ ܓܘ ܩܘܪ̈ܢܬܝܐ ܩܕܡܝܬܐ، ܕܩܪܒ ܦܓܪܐ ܕܡܪܢ ܘܫܬܐ ܕܡܐ ܕܠܐ ܚܫܚܬܐ ܝܠܗ ܓܘܢܗܟܪ، مجرم. ܝܥܢܝ ܚܒܪܐ ܕمجرم ܪܒܐ ܓܘܪܐ ܝܠܗ ܒܕܘܙܘܬܐ. ܓܘܢܗܟܪ. ܒܣ ܓܪܓ ܨܚܨܐ ܟܠ ܚܕ ܓܢܗ، ܡܢ ܐܝܢ ܒܐܡܪܐ ܐܢܐ ܬܪܝ ܡܢܕܝܢ̈ܐ test ܓܪܓ ܥܒܕܚ ܠܗ، ܨܚܨܝܬܐ، ܨܚܨܝܢ. ܩܕ ܠܐ ܦܝܫܢ مجرم. ܩܡܘ ܦܝܫ ܠܗ مجرم؟ ܣܒܒ ܠܐ ܦܪܫ ܠܗ ܩܕ ܐܗܐ ܝܠܗ ܦܓܪܐ ܕܡܪܢ، ܠܐ ܦܪܫ ܠܗ. ܒܣ ܓܪܓ ܦܪܫܚ، ܓܪܓ ܦܪܫܚ. ܩܡܘ ܠܐ ܦܪܫ ܠܗ؟ ܣܒܒ ܐܗܐ ܪܚܝܩܐ ܝܠܗ. ܐܡܪܝ ܩܐܠܘܟܘܢ ܦܝܫܐ ܝܠܗ ܩܪܝܪܐ ܘܪܚܝܩܐ ܡܢ ܗܝܡܢܘܬܐ. ܒܐܬܝܐ ܝܠܗ ܚܫܒ ܥܕܬ ܝܠܗ، ܐܢܫܐ ܙܝܠ ܠܗ، ܒܬ ܐܙܠܢ ܒܬܪܗ. ܣܪܐ ܝܠܗ. ܟܠܢ ܓܘ ܣܪܐ ܘܒܬ ܐܙܠܢ. ܥܝܒܐ ܝܠܗ. ܘܐܢ ܟܠܝܐ ܠܐܟܐ ܠܐ ܩܪܒܢ، ܠܐ ܐܡܪܝ ܐܗܐ ܡܘܕܝ ܝܠܗ ܟܠܝܐ ܬܡܐ، ܒܣ ܗܕܟܐ ܝܥܢܝ. ܩܕ ܠܐ ܢܚܦܚ ܒܣ، ܬܐ ܐܬܚ ܩܪܒܚ. ܐܘܦܢ ܠܐ ܝܘܚ ܩܪܝ ܚܘܣܝܐ، ܐܘܦܢ ܕܠܐ ܝܘܚ ܗܙܪ، ܐܘܦܢ ܕܝܘܚ ܫܚܬܢ̈ܐ، ܐܘܦܢ ܠܐ ܝܘܚ ܬܘܡܙ ܓܢܢ، ܐܘܦܢ ܕܝܘܚ ܚܛܝ̈ܐ، ܐܘܦܢ ܕܝܘܚ ܡܟܪܒܐ ܐܢܫ̈ܐ، ܘܐܬܚ ܩܪܒܚ. ܚܫܒܚ tradition ܝܠܗ، ܥܕܬ ܝܠܗ، ܬܐ ܐܙܠܚ ܩܪܒܚ ܘܦܠܛܚ. ܒܣ ܓܪܓ ܦܪܫܚ، ܐܗܐ ܝܠܗ ܦܓܪܐ ܕܡܪܢ ܝܥܢܝ. ܒܝܕܥܝܬܘܢ ܕܐܟܝ؟ ܒܘܬ ܕܐܗܐ ܐܚܘܢܘ̈ܬܝ، ܝܥܢܝ ܐܢܐ ܡܐ ܕܘܙ ܐܡܪܢ ܐܢܐ ܡܢܕܝܢ̈ܐ، ܒܣ ܓܪܓ ܕܘܙܘܬܐ ܦܪܫܚ ܦܓܪܐ ܕܡܪܢ، ܓܪܓ ܦܪܫܚ ܠܗ. ܘܕܡܐ ܕܡܪܢ. ܢܘܪܐ ܝܠܗ ܘܢܘܗܪܐ ܝܠܗ. ܠܐ؟ ܐܠܗܢ ܝܠܗ ܢܘܪܐ ܘܝܠܗ ܢܘܗܪܐ. ܐܘܦ ܦܓܪܐ ܕܡܪܢ ܝܠܗ ܢܘܪܐ، ܝܠܗ ܢܘܗܪܐ. ܩܐ ܕܗܘ ܕܫܩܠ ܠܗ. ܘܗܘܝܬܘܢ ܒܣܝܡ̈ܐ ܪܒܐ ܠܡܫܡܥܝܬܘܟܘܢ. ܒܬ ܫܡܥܚ 5 دقيقة ܠܚܬܢ، ܣܒܒ ܒܐܡܪܐ ܝܠܗ ܐܝܓܗ ܕܓܡܥܝܬܘܢ، ܐܝܬܠܗ ܝܘܠܦܢܐ ܡܠܦ، ܐܝܬܠܗ ܡܙܡܘܪܐ ܙܡܪ، ܐܝܬܠܗ ܦܘܫܩܐ ܦܫܩ، ܐܝܬܠܗ، ܝܥܢܝ، ܡܘܗܒ̈ܬܐ ܕܝܢ ܓܪܓ ܡܦܠܚܚ ܠܗܝ. ܒܘܬ ܕܐܗܐ ܗܕܝܐ ܚܕ ܥܙܝܙܬܐ ܒܬ ܙܡܪܐ ܘܒܬ ܫܡܥܚ ܩܕ ܚܕܟܐ ܡܩܘܝܚ ܪܘܚܢ ܒܝܕ ܚܒܪ̈ܢܐ ܕܡܪܢ.